ལྡེམ་མྱུར་སོར་མོའི་རྩེ་བརྒྱ་བཏོན་ཏེ་སྒྲ་སྙན་འབྲུག་མགོ་རྒྱུད་སྐུད་དཀྲོལ། བདེ་མོའི་ངག་གི་སྒོ་འཕར་ཕྱེས་ཏེ་སྙན་འགྱུར་སྐད་ཀྱི་གདངས་དབྱངས་གྱེར། མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ། རྒྱུད་སྐུད་སོར་མོས་དཀྲོལ་བའི་རྩལ་ཆེན་དེ་ཁྱོད་ཡིན། སེམས་དོན་ངག་ལ་གྱེར་བའི་སྐད་ཆེན་དེ་ཁྱོད་ཡིན། སོར་བཅུ་སྒྲ་ལ་ཕྱོགས་ན་རྒྱུད་སྐུད་འདི་ནས་དཀྲོལ། སྐད་ངག་དབྱངས་ལ་མཁས་ན་སྙན་གླུ་འདི་ནས་ལོངས། འདི་ནི་མཚོ་སྔོན་རྒྱང་སྒྲོག་བརྙན་འཕྲིན་ཁང་དང་མཚོ་སྔོན་ཞིང་ཆེན་མི་རིགས་གློག་བརྙན་འཕྲིན་བརྒྱུད་འཕྲིན་ལྟེ་གནས་གཉིས་ཀྱིས་མཉམ་འབྲེལ་གྱིས་བསྒྲུབས་པའི་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པའི་རྟིང་རྩོད་འགྲན་བསྡུར་ཡིན། འགྲན་བསྡུར་གྱི་སྒྲ་གཟུགས་ཡོད་ཚད་མཚོ་སྔོན་བོད་སྐད་རླུང་འཕྲིན་དང་ཨ་མདོ་བརྙན་འཕྲིན། མཚོ་སྔོན་བོད་སྐད་དྲ་ལམ་རྒྱང་སྒྲོག་བརྙན་འཕྲིན་བཅས་ལས་ཇི་བཞིན་དུ་གཏོང་རྒྱུ་ཡིན། སྤུན་ཟླ་རྣམ་པ། ང་ནི་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པའི་ཐོག་མའི་འགྲན་བསྡུར་གྱི་མཚོ་ལྷོ་འགྲན་ཁུལ་ནས་ཡོང་བའི་མདོ་འཛིན་པ་སྐལ་བཟང་སྒྲོལ་མ་ཡིན། ངས་འདི་ནས་ཐེངས་འདིའི་འགྲན་བསྡུར་ལེགས་འགྲུབ་ཡོང་བའི་སྨོན་འདུན་ཞུ། ང་ནི་རྨ་ལྷོ་འགྲན་ཁུལ་ནས་ཡོང་བའི་མདོ་འཛིན་པ་གླུ་གར་མཚོ་ཡིན། སྒྱུ་རྩལ་གྱི་གཞི་རྐང་ནི་ནམ་ཡང་མང་ཚོགས་ཀྱི་ཁྲོད་དུ་ཡོད་པས། ཁྱོད་ཚོས་འདི་ལྟ་བུའི་བྱ་འགུལ་མུ་ནས་མུ་རུ་སྤེལ་བའི་སྨོན་འདུན་ཞུ། ང་ནི་མཚོ་སྔོན་བོད་སྐད་དྲ་ལམ་རྒྱང་སྒྲོག་བརྙན་འཕྲིན་ཁང་གི་ཁམས་སྐད་མདོ་འཛིན་པ་དཀོན་མཆོག་ཡོན་ཏན་ཡིན། སྐབས་འདིའི་སྒྲ་སྙན་རྡུང་ལེན་འགྲན་བསྡུར་ང་ཚོ་དྲ་ལམ་བརྒྱུད་ནས་ཡང་གཏོང་གི་ཡོད་པས། ང་ཚོ་དྲ་ཚིགས་ཀྱིས་ཀྱང་འདི་འདྲ་གཟབ་རྒྱས་ལ་ནུས་པ་ཅི་ལྕོགས་འདོན་སྲིད་པའི་སེམས་འདུན་དང་བཅས། ཁམས་ཕྱོགས་ཀྱི་རྡུང་ལེན་པ་གང་མང་ཡང་སྐྱེད་སྲིང་ཐུབ་པའི་སྨོན་འདུན་ཞུ། གྲོགས་པོ་རྣམ་པ། ད་ལྟ་ང་ཚོས་གར་སྟེགས་སྟེང་ཐེངས་འདིའི་རྟིང་རྩོད་འགྲན་བསྡུར་ལ་ཞུགས་པའི་འགྲན་ཞུགས་རྡུང་ལེན་མཁན་དག་ལག་སྒྲ་སྙན་བླངས་ངག་སྙན་དབྱངས་བརྒྱུད་ལས་ཕེབས་ཡོད་གི། ཚང་མས་དགའ་བསུ་གནང་རོགས། ངག་གི་ལང་ཚོ་རྫོགས་པའི་གླུ་བ་དེ་ཁྱེད་ཚོ་ཡིན། སོར་མོའི་འདེགས་འཇོག་མྱུར་བའི་སྒྲ་བ་དེ་ཁྱེད་ཚོ་ཡིན། གཞུག་ནས་རྟིང་རྩོད་ལ་ཞུགས་པའི་འགྲན་ཞུགས་རྡུང་ལེན་མཁན་དག་འགྲན་བསྡུར་ལ་ཞུགས་པར་གྲ་སྒྲིག་གནང་བར་ཕེབས་རོགས། གྲོགས་པོ་རྣམ་པ། ད་ལྟ་རྟིང་རྩོད་འགྲན་བསྡུར་དངོས་སུ་འགོ་བརྩམ་པར་བྱ། ཐེངས་འདིའི་རྟིང་རྩོད་འགྲན་བསྡུར་གྱི་དཔྱད་འདེམས་པ་ནི། རྒན་སྨན་བླ་སྐྱབས་ལགས། རྒན་རྡོ་རེ་ལགས། རྒན་ཆུ་ཕྲུག་ཐར་ལགས། རྒན་སྒྲོལ་མ་སྐྱབས་ལགས། རྒན་གསང་བདག་ལགས། རྒན་འབྲུག་ལྷ་རྒྱལ་ལགས་བཅས་ཡིན། ཁྱེད་ཅག་ཕེབས་འབྱོར་ལ་དགའ་བསུ་ཞུ། ཐེངས་འདིའི་རྟིང་རྩོད་འགྲན་བསྡུར་ལ་དྲང་བདེན་ཡོང་ཆེད། ང་ཚོས་ད་དུང་སྙན་ཞུ་དཔྱད་འདེམས་ཚོགས་པ་ཞིག་ཀྱང་གདན་འདྲེན་བྱས་ཡོད། ཁོ་ཚོ་ནི་ཞིན་ཧྭ་གསར་འགྱུར་ཁང་། ཀྲུང་དབྱང་མི་དམངས་ཀུན་ཁྱབ་རླུང་འཕྲིན་ལས་ཁུངས་བོད་སྐད་འཕྲིན་ལམ། མཚོ་སྔོན་ཞིང་ཆེན་མི་རིགས་གློག་བརྙན་འཕྲིན་བརྒྱུད་འཕྲིན་ལྟེ་གནས། མཚོ་སྔོན་བོད་སྐད་རླུང་འཕྲིན། ཨ་མདོ་བརྙན་འཕྲིན། མཚོ་སྔོན་བོད་སྐད་དྲ་ལམ་རྒྱང་སྒྲོག་བརྙན་འཕྲིན་ཁང་། ཀྲུང་གོ་བོད་ཀྱི་དྲ་བ། མཚོ་སྔོན་བོད་ཡིག་གསར་འགྱུར། མཚོ་སྔོན་ཁྲིམས་ལུགས་ཚགས་པར། ཡོངས་འཛིན་དྲ་བ། ཀྲུང་གོ་བོད་ལྗོངས་གླུ་གཞས་དྲ་ཚིགས་བཅས་ཡིན། ཁྱེད་ཅག་གི་ཕེབས་འབྱོར་ལ་དགའ་བསུ་ཞུ། རེད། གྲོགས་རྣམ་པ། ཐོག་མར་འགྲན་ཞུགས་ཨང་རྟགས་དང་པོ་སྐལ་བཟང་དོན་གྲུབ་གར་སྟེགས་སུ་ཕེབས་རོགས། ཁོའི་ལེན་བྱའི་གླུ་གཞས་ཀྱི་མིང་ལ་ཨ་མའི་བཀའ་དྲིན་དྲན་སོང་ཟེར། ཡ། གྲོགས་པོ་ཁྱོད་བདེ་མོ། ཨོ། བདེ་མོ་ཡིན། རེད་རེད་རེད། ཁྱོད་འགྲན་ཁུལ་གང་ནས་ཡོང་ནི་ཡིན། ང་རྨ་ལྷོ་འགྲན་ཁུལ་ནས་ཡོང་ནི། རེད་རེད་རེད། རྒྱན་དང་པོ་མོ་བླངས་བཏང་ཟིག་ག། ཨོ་ལེ། རེད་རེད་རེད། ད་སྤྱིར་ན་འགྲན་བསྡུར་གི་སྐབས་སུ་རྒྱན་དང་པོ་མོ་འདི་ཞེ་གི་དཀའ་ཁག་ཅིག་ཆེ་ནི་ཟིག་ཧ་ནི་གི་བརྩི་གི། རེད་དྲ་ར་ཡང་འུ་ཆོ་བོད་པ་ཚང་ང་མཚོན་ན་རྟེན་འབྲེལ་ལ་ཞེ་གི་བརྟག་གི། དེ་ན་རྟེན་འབྲེལ་ཧྲ་གི། ཁྱོད་རྟེན་འབྲེལ་ཞུ། བཀའ་དྲིན་ཆེ། རེད། དེ་ན་ཁྱེད་མུ་མཐུད་དུ་སྒྲ་སྙན་བཟུང་ང་། མདོ་ཁམས་ཀྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་གི་གར་སྟེགས་ལ་ག་འགྱོ་རྒྱུ་ཤེས། ཡ། བཀའ་དྲིན་ཆེ། གི་ཉི་མ་སེར་རོ་ཡེ། སེར་རོ་སེར་གི་མར་ལོ། ཨ་མའི་འོ་ཟོ་ནང་གི་མར་ལོ་སེར་རོ་དྲན་སོང་། ཨ་མའི་འོ་ཟོ་ནང་གི་མར་ལོ་སེར་རོ་དྲན་སོང་། དགུང་གི་ཟླ་བ་དཀར་རོ་ཡེ། དཀར་རོ་དངུལ་གྱི་བཞོ་སོང་། ཨ་མའི་འབྲི་མོ་བཞོ་བའི་བཞོ་གླུ་སྙན་མོ་དྲན་སོང་། ཨ་མའི་འབྲི་མོ་བཞོ་བའི་བཞོ་གླུ་སྙན་མོ་དྲན་སོང་། དགུང་གི་སྐར་མ་འོད་ཆེན་འོད་ཀྱི་མིག་ཟུང་ཆག་ཅིག། བྱམས་བརྩེ་འོད་ཀྱིས་གང་བའི་ཨ་མའི་བཀའ་དྲིན་དྲན་སོང་། བྱམས་བརྩེ་འོད་ཀྱིས་གང་བའི་ཨ་མའི་བཀའ་དྲིན་དྲན་སོང་། ཡ། ཚེ་སྒྲོན་ཁྱེད་ཅིག་ཤོད་དྲ། དེ་རིང་གི་འགྲན་ཞུགས་ཨང་རྟགས་དང་པོ་གླུ་བ་སྐལ་བཟང་དོན་གྲུབ་ཀྱིས་བླངས་ནོ་གླུ་ཆི་མོ་རེད། ངོ་མས་ད་སྤྱིར་གི་གར་སྟེགས་གང་ཟིག་ག་བུད་ན་ར་ཐེངས་དང་པོ་བུད་ནོ་དོག་གི་ད་ཨ་ཅིག་ཤེས་གི་ཚང་མ་ཅིག་འཚབ་ནི་ཟིག་རེད་བསམ་གི། ཡིན་ཡང་དེ་རིང་ཁིར་གེ་བལྟས་བསྡད་ན་ད་གར་སྟེགས་འདིའི་སྟེང་ནས་རང་ཉིད་ལ་ཡིད་ཆེས་ཟིག་ར་སྤོབས་པ་གིས་ཁེངས་བསྡད་ལས་རྡུང་ལེན་ཟིག་ག་ཡག་པ་ཟིག་བླངས་བཏང་ཐལ། ངོ་མ་རེད་ཡ། རེད། དེ་ན་འདིར་བཞུགས་གི་དཔྱད་འདེམས་པ་དྲུག་པོ་གིས་དེ་རིང་གི་འགྲན་ཞུགས་ཨང་རྟགས་དང་པོ་གླུ་བ་སྐལ་བཟང་དོན་གྲུབ་འདི་རྒྱལ་ཕམ་གི་སྟེང་ཐག་ཆོད་རོགས། རེད། བཀའ་དྲིན་ཆེ། དེ་ན་གཞུག་ནས་སྙན་ཤལ་དཔྱད་འདེམས་ཚོགས་པ་གི་གྲོགས་པོ་རྣམ་པ་གིས་སྟེང་ཐག་གཅོད་རོགས། རེད། ཡ། གླུ་བ་སྐལ་བཟང་དོན་གྲུབ། ཁྱོད་ལ་མཚོན་ན། ད་ད་རེས་ཀྱི་རྡུང་ལེན་འགྲན་བསྡུར་གྱི་གར་སྟེགས་འདི་ཡིན་ན་རང་ཉིད་ལ་མཚོན་ན་རྒྱལ་ཁ་ཟིག་རེད། རེད་དྲ་རེད། ཡང་དེ་རིང་གི་ད་དཔྱད་འདེམས་ཀྱི་མཇུག་འབྲས་ལྟར་ན་ཁྱོད་སྐབས་སུ་ཕམ་ཐལ། རེད་དྲ་ཡང་འུ་ཆོ་སྙན་ཤལ་དཔྱད་འདེམས་ཚོགས་པ་གིས་ཁྱོད་ཞེ་གི་རྒྱབ་སྐྱོར་གོ་གི། དེ་ན་མཚམས་འདི་ནས་ཁྱོད་རང་ཉིད་ཀྱིས་བཤད་ན་འདོད་ནོ་གི་སྐད་ཆ་ཟིག་ངེད་གཉིས་ཅིག་བཤད་ན་ཆི་མོ་རེད། དཔྱད་འདེམས་གི་དགེ་རྒན་རྣམ་པ་སྙིང་ཐག་པ་ནས་བཀའ་དྲིན་ཆེ་ཞུ། ཡ། བཀའ་དྲིན་ཆེ། དེ་ན་ང་ཚོས་ལག་ཟུང་ཐལ་མོ་སྦྱར་འདུག་ག། དེ་རིང་གི་འགྲན་ཞུགས་ཨང་རྟགས་དང་པོ་གླུ་བ་སྐལ་བཟང་དོན་གྲུབ་གར་སྟེགས་འདི་ནས་ང་ཚོས་སྐྱེལ་མ་ཡིན། གྲོགས་པོ་རྣམ་པ། གཞུག་ནས་ང་ཚོས་འགྲན་ཞུགས་ཨང་རྟགས་གཉིས་པ་གླུ་བ་ལྷ་མོ་དོན་གྲུབ་གར་སྟེགས་སྟེང་གདན་འདྲེན་ཞུ། ཁོས་ལེན་བྱའི་གླུ་གཞས་གི་མྱིང་ང་འབྲོང་གི་བུ་རྒྱུད་ཟེར། ཚང་མས་དགའ་བསུ་གནང་རོགས། རེད་རེད་རེད། ཁྱོད་འགྲན་ཁུལ་གང་ནས་ཡོང་ནི་ཡིན། ཀན་སུའུ་འགྲན་ཁུལ། རེད། ད་ཐེངས་གི་རྟིང་རྩོད་ལ་ཀ་གྲ་སྒྲིག་ཡིན་ནོ་ཆི་མོ་རེད། ཆོག་ཆོག་རེད། རེད་རེད་རེད། ཞེ་གི་ཧྲ་གི། དེས་ན་ད་ལྟ་ཁྱོད་ཡོད་ས་འདི་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་ཀྱི་གར་སྟེགས་དངོས་མ་རེད། ཁྱེད་འདི་ནས་སྒྲ་སྙན་བཟུང་ང་མུ་མཐུད་དུ་མདུན་ཕྱོགས་སུ་སོང་ར། མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་ཀྱི་གར་སྟེགས་ལ་ཀ་དངོས་སུ་ཐོན་ཐུབ་བ། ཡ། རྒྱབ་ཀྱི་ཁ་ཤིང་ལྗིད་མོ་ཡང་ཁུར་ནས་མ་ཐུབ། བདག་པོ་ག་ཁྱེར་ལགས་སོ་ཟེར་ནས་མ་ཡི་རྒྱུ། ཁྱེད་ནི་མ་རིག་དག་གི་དོ་ཟླ་ཡིན་པས། ཉམ་ཆུང་རྫི་བོ་ཞིག་ལ་སྐྲག་དོན་ཅི་ཡིན། མེས་པོ་གང་ནས་ཡོང་བའི་ལོ་རྒྱུས་ལོངས་དང་། ཕ་ནི་ཇག་ལ་སོང་བའི་གཏམ་རྒྱུད་ཉོན་དང་། ཁྱེད་ནི་འབྲོང་གི་རིགས་རྒྱུད་ཁྲེལ་མེད་ཡིན་པས། ཡ་མེས་བཞུགས་སའི་མཐོན་པོ་ཟིག་ལ་སོང་ཞིག། ཡ་མེས་བཞུགས་སའི་མཐོན་པོ་ཟིག་ལ་སོང་ཞིག། རེད། གྲོགས་བདེ་མོ། བདེ་མོ། ཁྱོད་ཕ་ཡུལ་གང་གི་ཡིན། བླ་བྲང་ནས། རེད། དེས་ན་སྔོན་ཆད་ཡིན་རྒྱུ་ན། ཁྱོད་མདོ་ཁམས་ཡུལ་གྱི་རྡུང་ལེན་འགྲན་བསྡུར་ཁྲོད་ཞུགས་མྱོང་། མ་མྱོང་། རེད། གྲོགས་པོ་རྣམ་པ། མཚོ་སྔོན་བོད་སྐད་རྒྱང་སྒྲོག་བརྙན་འཕྲིན་གྱི་ཡིན་རྒྱུ་ན། མདོ་ཁམས་ཡུལ་གྱི་རྡུང་ལེན་འགྲན་བསྡུར་སྐབས་དུ་མ་ཞིག་བསྒྲུབས་ཏེ། བོད་ཀྱི་རྡུང་ལེན་སྒྱུ་རྩལ་འདི་ཉིད་ཡིན་རྒྱུ་ན་ཉམས་པ་སོར་ཆུད་ར་མི་ཉམས་གོང་འཕེལ་ཐད་ལ། བྱ་བ་གང་མང་ཞིག་བསྒྲུབས་དང་སྒྲུབ་མུས་སུ་ཡོད་གི། རེད་ལ་ཟླ་བཟང་། རེད་རེད་རེད། ཡ། དེ་ན་གཉིས་ཀྱི་མང་མི་ཤེས་ནས་མཚམས་འདི་ནས། ཁྱོད་དཔྱད་འདེམས་པ་དགེ་རྒན་རྣམ་པ་གིས་འགྲན་ཞུགས་ཨང་རྟགས་གཉིས་པ་ལྷ་མོ་དོན་གྲུབ་བ་རྒྱལ་ཕམ་གི་སྟེང་ཐག་གཅོད་རོགས། འདི་གི་ལྷ་མོ་དོན་གྲུབ་གིས་བླངས་ནོ་གཅིག་གི་ཧྲ་གི། ཧྲ་གི་ར་ཁྱེད་དེ་རིང་ཁྱེད་འདེམས་ནོ་གི་དབྱངས་དེ་ཁྱེད་སྐད་གི་ཅིག་ཆུག་གི་མེད་གི། མཐོ་ཚད་གི་ལ་གི་ཁྱེད་སྐད་འགག་གོ་ན་ཐང་གི། ཁྱེད་སྐད་ཙིག་གི་ཆད་ད་ན་ཐང་གི། དེ་ཡིན་འགྲོ། ངས་ཁྱོད་གློག་ཟིག་ག་སྔོན་པོ་ཟིག་སྟེར་ར། རེད། དེ་ཡིན་ན་གཞུག་ནས་སྙན་ཞུ་དཔྱད་འདེམས་ཚོགས་པའི་གྲོགས་པོ་རྣམས་ཀྱིས་རྒྱལ་ཕམ་གི་སྟེང་ཐག་གཅོད་རོགས། འདེམས་བྱང་ལྗང་ཁུ་བརྒྱད་ཡོད་གི། འདེམས་བྱང་དམར་པོ་གསུམ་ཡོད་གི། རེད། དེ་ན་དཔྱད་འདེམས་པ་གི་ཁྲོད་ན་ཡང་། ཁྱོད། ད་གློག་དམར་པོ་བཞི་བཀར་བཏང་ཟིག། ལྗང་ཁུ་གཉིས་བཀར་བཏང་ཟིག། དེ་ན། གྲོགས་པོ་ཁྱོད་ཡིན་གྱི་ན། ད་ཁྱོད་མུ་མཐུད་དུ་འདི་རྡུང་ལེན་འགྲན་བསྡུར་ཞུགས་བསྡད་བཏང་ངས། ཁྱོད་ད་རྒྱལ་ཕམ་རྩོད་རྒྱུ་གི་གོ་སྐབས་མེད་བཏང་ཟིག། དེ་ན་ཁྱེད་ད་འདིར་བཞུགས་གི་གྲོགས་པོ་རྣམ་པ་དང་ཡང་ན་ཁྱོད་རང་གི་ཡུལ་མི་རྣམ་པ་བཤད་འདོད་ནོ་གི་སྐད་ཆ་འདྲ་ཡོད། མེད། དགེ་རྒན་རྣམ་པ་བཀའ་དྲིན་ཆེ། ཡ། གྲོགས་པོ་རྣམ་པས་འགྲན་ཞུགས་ཨང་རྟགས་གཉིས་པ་ལྷ་མོ་དོན་གྲུབ་གར་སྟེགས་ནས་སྐྱེལ་མ་བྱེད་རོགས། མ་ཚུགས་པ། མ་ཚུགས། རེད་རེད། སྐྱོན་མེད་གི། ད་ད་ཐེངས་གི་འགྲན་བསྡུར་འདི་ནས་ཁྱོད་གལ་ཏེ་ཡང་ཅིག་ཕམ་སོང་ན་ར། ཡང་འདི་བ་གི་སོང་ཁྱོད་རང་གི་མྱི་ཚེ་གི་ཁྲོད་ནས་ཕམ་སོང་དེ་མོ་ཟིག་ར་མ་རེད། འགྲན་བསྡུར་ཟིག་འདི་ཨ་ན་མ་ན་ཟིག་མཇུག་བསྡུས་འདེད་གོ་ནི་འདྲ་ཟིག་རེད་ལ། ད་ཐེངས་ཁྱོས་བ་སོང་ན་ར་རྗེས་མ་ཡང་ཁྱོས། ད་ཐེངས་ཁྱོས་མ་བ་ན་རྗེས་མ་ཁྱོས་བ་འཇོན་ན་ཐང་། དེ་ཁོ་གི་ད་ཐེངས་མ་བ་འདོན་འདི་རྗེས་མ་གི་ཁྱོད་རང་གི་རྟིང་སྐུལ་ཁི་ཚི་ཡང་རེད་ཟེར་ན་ཆོག་གི། དེ་ཁོ་བ་གི་ཡིད་ཕམ་དགོ་ནི་མ་རེད། ད་རུང་མུ་མཐུད་དུ་འདི་མོ་གི་འགྲན་བསྡུར་ཞུགས་རྒྱུ་བ་གི་ང་ཆོ་གི་རེ་བ་ཡིན་གོ། ཡ་ཡ། བཀའ་དྲིན་ཆེ། གཞུག་ནས་འགྲན་ཞུགས་ཨང་རྟགས་གསུམ་པ་ཚེ་རིང་རྡོ་རྗེ་གར་སྟེགས་སུ་ཕེབས་རོགས། ཁོའི་ལེན་བྱའི་གླུ་གཞས་གི་མིང་ལ་སྲིད་པ་རྒན་པོ་ཟེར། ཡ། གྲོགས་པོ་ཁྱོད་བདེ་མོ། བདེ་མོ། རེད་རེད་རེད། ཐོག་མར་ཡིན་ན་ཁྱོད་ཐེངས་འདིའི་མདོ་ཁམས་ཀྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་འགྲན་བསྡུར་གི་གར་སྟེགས་ལ་ཀ་ཞུགས་ཐུབ་སོང་ནོ་དེ་ངས་ཁྱོད་རྟེན་འབྲེལ་ཞུ་ནི་ཡིན། བཀའ་དྲིན་ཆེ། རེད། དེ་ནས་ཡིན་ན་ཁྱེད་ད་ཐེངས་གི་རྟིང་རྩོད་ལ་གྲ་སྒྲིག་ཡིན་ནོ་ཆི་མོ་རེད། ད་འགྲིག་ད་ཡོད་གི། རེད་རེད་རེད། ཧྲ་གི། དེ་ན་ཁྱེད་མུ་མཐུད་དུ་སྒྲ་སྙན་བཟུང་བ་མདོ་ཁམས་ཀྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་གི་གར་སྟེགས་ལ་ཀ་ལ་མ་ལངས་རྒྱུ་ཤེས་གོ། ཡ་ཡ་ཡ། ཡ། དེ་ན་ཡང་ངེད་ཆོ་དུས་ཚོད་དམ་འཛིན་ལ་འདུག་ག། འདིར་བཞུགས་ཀྱི་དཔྱད་འདེམས་པ་དྲུག་པོ་གི་འགྲན་ཞུགས་ཨང་རྟགས་གསུམ་པ་གླུ་བ་ཚེ་རིང་རྡོ་རྗེ་འདི་རྒྱལ་ཕམ་གི་སྟེང་ཐག་ཆོད་རོགས། རོལ་ཆས་རྒྱུད་དྲུག་སྒྲ་སྙན་ཡིན་པ་དང་། དེ་ནས་གླུ་ཚིག་གི་ཆ་ནས་དམངས་གླུ་གི་ཁྱད་ཆོས་འབུར་དུ་ཐོན་པ། དེ་ནས་ཁྱོད་རང་ཉིད་ཀྱི་སྐད་ཀྱི་ལེན་སྟངས་ཀྱི་ཆ་ནས་ཡིན་ན་ཡང་། ཨ་མདོ་རྡུང་ལེན་གྱི་སྔ་རབས་ཟེར་དགོས་ན་ལོ་རབས་80 90འི་ནང་གི་ལེན་སྟངས་སྐད་དམའ་མོ། འདིའི་ཁྱད་ཆོས་འདི་གསུམ་གྱི་སྟེང་ང་དམིགས། ངས་ཁྱོད་གློག་སྦྱོང་མཁན་ཟིག་བྱིན། རེད་གྲོགས་པོ། ད་གི་དེ་རིང་གི་རྡུང་ལེན་འདི་ད་རྡུང་ལེན་རྙིང་བ་ཟེར་གོ་གི། སྔོན་གི་དགེ་རྒན་འདི་པའི་གི་རྡུང་ལེན་ཟེར། རྡུང་ལེན་འདི་བླངས་དུས་ན་ད་ང་རང་གི་སློབ་འབྲིང་གི་སྐབས་ཀྱི་འཚོ་བ་སོགས་ཕྱིར་དྲན་ནས། དེ་མོ་ཟིག་རེད། ད་གི་རྡུང་ལེན་འདི་ལྟ་བུ་ཟིག་ཁྱེད་དེ་རིང་གར་སྟེགས་འདིའི་སྟེང་ཁྱེད་རང་ནོ་ལྷག་བསམ་རྣམ་དག་གིས་བཀའ་དྲིན་ཆེ་ཞུ་བ་ཡིན། དེ་དང་ཆབས་ཅིག་ཏུ་བརྩམས་ཆོས་འདི་ཁྱོའི་སྐད་ངག་བརྒྱུད་ནས་ང་རང་གིས་བལྟས་ན་ཞེ་གི་ལྷོད་ཆ་ཡོད་ནི། རང་གི་སྐད་ངག་གི་ཁྱད་ཆོས་འདོན་ཐུབ་ནི་དེ་མོ་ཟིག་རེད་བསམ་གི། ད་ཞན་ཆ་ནི་ར་ཙི་གེ་ཙི་གེ་བཟོ་ནོ། དུམ་མཚམས་གསུམ་པོ་གི་མགོ་ནས་ཚིག་རྐང་གཉིས་པ་ལེན་ནི་སྐབས་དེ་ཙི་གེ་ཙི་གེ་ཟིག་དམའ་སོང་ནས་ཡིན་ན། དབུགས་གི་ཅིག་འདང་མི་འདང་འདྲ་འདྲ་ཅིག་དབུགས་གི་གཅོད་མཚམས་དེ་ཆ་མི་སྙོམས་ནས། དེའི་ཙི་གེ་ཟིག་གླུ་གཞས་སྟེང་ང་མཛེས་ཉམས་འདྲ་ནི་ཤོར་གོ་ནི་དེ་མོ་ཟིག་རེད་དྲ། ངས་དེ་རིང་འདི་ནས་ཁྱོད་རྒྱབ་སྐྱོར་ཟིག་ཡིན། བཀྲ་ཤིས་བདེ་ལེགས། ཡ། གཞུག་ནས་སྙན་ཞུ་དཔྱད་འདེམས་ཚོགས་པ་གི་གྲོགས་པོ་རྣམ་པ་གིས་སྟེང་ཐག་གཅོད་རོགས། བཀའ་དྲིན་ཆེ། རྣམ་པ་ཚོ་གི་རྒྱབ་སྐྱོར་བཀའ་དྲིན་ཆེ། རེད། གླུ་བ་ཚེ་རིང་རྡོ་རྗེ། དེ་ན་གོང་ནས་ཡིན་གྱི་ན་དེ་རིང་གི་དཔྱད་འདེམས་པ་དྲུག་པོའི་ནང་གི་རྒན་སྨན་བླ་ར་རྒན་སྒྲོལ་མ་སྐྱབས་གཉིས་ཀྱིས་ཡིན་གྱི་ན་ཁྱོད་དེ་རིང་གི་འཁྲབ་སྟོན་གི་ཉམས་འགྱུར་ན་ཆོག་གི། ཡང་ན་སྐད་ངག་ན་ཆོག་གི། ཕྱོགས་གང་ཅིའི་ཐད་ལ་ཡིན་གྱི་ན་ཁྱོད་གདེང་འཇོག་ཟིག་ག་མཐོན་པོ་ཟིག་གནང་བཏང་། ད་དེ་ཡིན་གྱི་ན་ད་སང་གི་འགྲན་བསྡུར་འདི་སོང་ཡོང་གྱི་ན་ཁྱོད་རང་ཉིད་ལ་མཚོན་གྱི་ན་འདི་ཡང་གྲུབ་འབྲས་གལ་ཆེན་ཟིག་རེད། ངོ་མ་རེད། ངོ་མ་རེད། དེ་ན་མཚམས་འདི་ནས་ཁྱོད་རང་ཉིད་ལ་བཤད་རྒྱུ་གི་སྐད་ཆ་འདྲ་ཡོད། མེད། མེད། རེད། ཚང་མས་ལག་ཟུང་ཐལ་མོ་རྡེབ་སྒྲའི་ཁྲོད་ནས་ཁོ་རང་གར་སྟེགས་འདིའི་སྟེང་ནས་སྐྱེལ་མ་གནང་རོགས། ཡ། ཡ། གཞུག་ནས་འགྲན་ཞུགས་ཨང་རྟགས་བཞི་བ་རིག་འཛིན་རྡོ་རྗེ་གར་སྟེགས་སྟེང་ང་གདན་འདྲེན་ཞུ། ཁོས་ལེན་བྱའི་གླུ་གཞས་ཀྱི་མིང་ལ་གཅེས་ནོར་ཟེར། ཁྱོད་བདེ་མོ། བདེ་མོ། རེད་རེད་རེད། ཁྱོད་འགྲན་ཁུལ་གང་ནས་ཡོང་ནི་ཡིན། ང་མགོ་ལོག་འགྲན་ཁུལ་ནས་ཡོང་། རེད། དེ་ན་ད་ཐེངས་གི་རྟིང་རྩོད་ལ་ཀ་གྲ་སྒྲིག་ནོ་ཆི་མོ་རེད་ཁྱེད། འགྲིག་ད་ཁོ། རེད། འཚབ་ཀི་ར་ད་མེད་ལ། མེད་གི། ཡ་ཡ། རེད། ད་འཚབ་དགོས་ནི་མ་རེད། ཁྱེད་མུ་མཐུད་དུ་སྒྲ་སྙན་བཟུང་བ་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་ཀྱི་གར་སྟེགས་ལ་ཀ་ལ་མར་ལངས་རྒྱུ་ཤིག། ཡ། བཀའ་དྲིན་ཆེ། སེམས་ཟིག་ཡོད་ཡེ། སེམས་སྙིང་རྗེ་འོ་མའི་གར་ཞིག་ཡོད་ཡེ། ངའི་ཕ་ཆུ་ཡིད་བཞིན་ནོར་ཡིན། དྲིན་ཕ་མས་གནང་བའི་གཅེས་ནོར་ཡིན། དྲིན་ཕ་མས་གནང་བའི་གཅེས་ནོར་ཡིན། ཡ། ད་བཟང་། ཁྱོད་དཔྱད་འདེམས་པ་ཟིག་ཡིན་རྒྱུ་ན། འགྲན་ཞུགས་ཨང་རྟགས་བཞི་བ་རིག་འཛིན་རྡོ་རྗེ་འདི་གློག་ཆི་ཟིག་བཀར་རྒྱུ། བཀའ་འདྲི། ངས་ད་གློག་དཀར་བོ་བཀར་དགོས་ག། ཨ་རོ། གློག་དཀར་བོ་ཟིག་མེད་ལ། ཀི་རེད་ཀི་རེད། ད་ངས་ད་དེ་རིང་གི་མདོ་འཛིན་འདི་ཡག་པ་ཟིག་འཁྱོང་གི་འཇུག་ག་དང་ར། རྡུང་ལེན་པ་རྣམ་པ་དཔྱད་འདེམས་ཡེད་ནོ་གི་དགེ་རྒན་ད་ག་ན་ཇ་གང་བཞུགས་གི་འདུག། ཡ། ཁོ་ཚོ་ཤོད་ལ་དང་རེད། རེད། ད་ལྟ་དཔྱད་འདེམས་པ་རྣམ་པས་འགྲན་ཞུགས་ཨང་རྟགས་བཞི་བ་རིག་འཛིན་རྡོ་རྗེ་ལ་རྒྱལ་ཕམ་གི་སྟེང་ཐག་གཅོད་རོགས། རིག་འཛིན་རྡོ་རྗེ་གིས་བླངས་ནོ་ཙི་གེ་ཟིག་ལྷོད་ལ་བབས་ཡོད་གི། དེ་ལ་ཀ་བརྡུངས་ནོ་ཙི་གེ་ཟིག་བྱང་ཆ་ཡོད་གི། དེའི་ནང་གི་ར་ཁྱོད་སྟག་ལ་ཀ་གི་ཙི་གེ་ཟིག་ཉམས་འགྱུར་རང་གོ་ཧྲ་གི། ངོ་གི་འཛུམ། ལུས་ཕུང་གི་ཁུ་གི་ཁྱད་ཆོས་དེ་ལ་ཀ་ཟིག་ངས་ཁྱོད་རྒྱབ་སྐྱོར་ཟིག་ཡེད་ལ། ཡ། གཞུག་ནས་སྙན་ཤལ་དཔྱད་འདེམས་ཚོགས་པ་གིས་རྡུང་ལེན་པ་ཁོ་རྒྱལ་ཕམ་སྟེང་ཐག་གཅོད་རོགས། རེད། གྲོགས་པོ་ཁྱོད་ཡིན་རྒྱུ་ན་འདིར་བཞུགས་གི་དཔྱད་འདེམས་པ་རྣམ་པས། གློག་ལྗང་གཅིག་ར་གློག་དམར་ལྔ་བཀར་ཡོད་གི། སྙན་ཤལ་དཔྱད་འདེམས་ཚོགས་པའི་གྲོགས་པོ་རྣམས་ཀྱིས། འདེམས་བྱང་ལྗང་ཁུ། ཁྱེད་ཀྱིས་ཡང་བསྐྱར་ཡར་ཅིག་ཆོག་གོ། འདེམས་བྱང་ལྗང་ཁུ་ལྔ་ར་འདེམས་བྱང་དམར་བོ་དྲུག་བྱིན་བཏང་ཟིག། རེད། དེ་ན་གྲོགས་པོ་ཁྱོད་ཡིན་རྒྱུ་ན་ད་ཐེངས་གི་མདོ་ཁམས་ཡུལ་གྱི་རྡུང་ལེན་འགྲན་བསྡུར་གི་རྟིང་རྩོད་འགྲན་བསྡུར་འདིའི་ཁྲོད་ནས་འགྲན་རྒྱུ་མ་བྱུང་ཟིག། རེད་དྲ། རྗེས་ཕྱོགས་ཡིན་ན་ད་དུང་འདི་སྟེང་འདི་ལྟ་བུའི་འགྲན་བསྡུར་ལ་ཞུགས་ད་དང་ངས་རང་ཉིད་ཀྱི་རྩལ་ནུས་ངོམ་རྒྱུ་གི་གོ་སྐབས་ཡིན་རྒྱུ་ན་ད་རུང་ཧ་ཅང་མང་བོ་ཟིག་ཡོད་ནི་རེད། རེད། གྲོགས་པོ། དེ་ན་མུ་མཐུད་དུ་ཤི་རེ་བྱོས། ཡ། ཚང་མས་ཁོ་སྐྱེལ་མ་ཟིག་བྱེད་རོགས། རེད། གཞུག་ནས་འགྲན་ཞུགས་ཨང་རྟགས་ལྔ་བ་རྡོ་རྗེ་ཚེ་བརྟན་གར་སྟེགས་སུ་ཕེབས་རོགས། ཁོ་ལེན་བྱའི་གླུ་གཞས་ཀྱི་མིང་ལ་རྒྱང་རིང་གི་སྦྲ་ནག་ཟེར། ཡ། གྲོགས་པོ་ཁྱོད་བདེ་མོ། བདེ་མོ་ཡིན། འགོ་འཛིན་པ་བདེ་མོ། བདེ་མོ་བདེ་མོ། ཁྱོད་འགྲན་ཁུལ་གང་ནས་ཡོང་ནི་ཡིན། ང་མཚོ་ལྷོ་འགྲན་ཁུལ་ནས་ཡོང་། རེད་རེད་རེད། དེ་ལྟ་ན་ཐོག་མར་ཡིན་ན་ཁྱོད་འདིའི་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་ཀྱི་གར་སྟེགས་ལ་ག་འདི་ཡོང་ཐུབ་ནོ་ངས་ཁྱོད་རྟེན་འབྲེལ་ཞུ་ནི་ཡིན། བཀའ་དྲིན་ཆེ། རེད། དེ་ནས་ཡིན་ན། ད་ཁྱོད་ཆུ་ཚོད་སྐར་ཆ་ཆ་གཅིག་གི་ནང་ནས་ཁྱོད་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་ཀྱི་གར་སྟེགས་ལ་ག་དངོས་སུ་འགྱོ་རྒྱུ་རེད་མོ། དེ་ལྟ་ན་བརྙན་འཕྲིན་འཕྲུལ་ཆས་ཀྱི་འགྲམ་ན་ཡང་། ད་ཁྱོད་ཡུལ་གི་ཕ་མ་ཡིན་ན་ཆོག་གི། ཕུ་ནུ་མིང་སྲིང་ཡིན་ན་ཆོག་གི། ཤ་གཉེན་ཉེ་ལ་སོགས་པ་མང་ང་ཟིག་གིས་བལྟས་སྡོད་ཀྱི་རེད། ཁྱོད་ད་ཁྱོད་བཤད་རྒྱུའི་སྐད་ཆ་འདྲ་དེ་མོ་ཡོད། ད་རང་ཉིད་མཚོན་ན་ད་ཐོག་མའི་འགྲན་བསྡུར། ད་རང་ཉིད་ལ་ཐེངས་དང་པོ་འགྲན་བསྡུར་ཞུགས་ནོ་ད་ཐེངས་ཡིན། དེས་ན་ད་ཐེངས་ཐེངས་དང་པོ་མདོ་ཁམས་ཡུལ་གི་རྡུང་ལེན་འགྲན་བསྡུར་འདི་མོ་ཆེ་པོ་ཟིག་ཞུགས་ཐུབ་སོང་ནོ་རང་ཉིད་ཞིག་དགའ་གི་ཡོད། ལྷག་ཏུ་ད་སང་རང་ཉིད་རྟིང་རྩོད་འགྲན་བསྡུར་འདི་ཞུགས་ཐུབ་སོང་ནོ་ཧ་ཅང་དགའ་གི་ཡོད། དེ་བཞིན་ད་རང་ཉིད་ལ་ཐུགས་ཁུར་དང་རྒྱབ་སྐྱོར་གནང་མཁན་གི་དྲིན་ཆེན་ཕ་མ་གཉིས་གཙོ་བྱས་ཤ་ཉེ་འབྲེལ་ཡོངས། དེ་ག་རང་གི་གྲོགས་པོ་དང་གྲོགས་མོ་ཚང་མ་རང་ཉིད་ཀྱི་འདི་ནས་ཐུགས་རྗེ་ཆེ་ཞུ་ནི་ཡིན། རེད་རེད་རེད། དེ་ན་ངས་ར་ཁྱེད་ད་ཐེངས་གི་འགྲན་བསྡུར་འདི་ལ་གི་གྲུབ་འབྲས་ཟིག་མི་དམན་པ་ཟིག་ལེན་རྒྱུ་སྨོན་འདུན་ཞུ་ནི་ཡིན། མུ་མཐུད་དུ་ཁྱེད་སྒྲ་སྙན་བཟུང་བ་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་གར་སྟེགས་ལ་ག་ལ་མ་ལངས་འཇོག་ཤིག། ཡ་ཡ། བཀའ་དྲིན་ཆེ། མི་ཡི་ཀྱང་སེམས་ཁོང་གི་གླུ་སྒྲ་ཡིན། མཚན་མོ་བརྒྱ་ཕྲག་ལ་བླངས་ཀྱང་ཨོ་ཡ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 ། ཞེ་ཡི་ལ་རྣམ་འགྱུར་དེ་མེད་པའི་སྙན་པོ་ཡོང་བ་ཞིག་མ་རེད། ཞེ་ཡི་ལ་རྣམ་འགྱུར་དེ་མེད་པའི་སྙན་པོ་ཡོང་བ་ཞིག་མ་རེད། ཞེ་ཡི་ལ་རྣམ་འགྱུར་དེ་མེད་པའི་སྙན་མོ་ཡོང་བ་ཞིག་མ་རེད། སྙན་མོ་ཡོང་བ་ཞིག་མ་རེད། རེད། དེ་ན་མཚམས་འདི་ནས་འུ་ཆོས་སྔར་བཞིན་དུ་ཡང་འདིར་བཞུགས་ཀྱི་དཔྱད་འདེམས་པ་དྲུག་པོ་གི་འགྲན་ཞུགས་ཨང་རྟགས་ལྔ་བ་གླུ་བ་རྡོ་རྗེ་ཚེ་བརྟན་དེ་རྒྱལ་ཕམ་གྱི་སྟེང་ཐག་བཅད་ན་ཞིག་མོ་རེད། གཞུག་ནས་སྙན་ཤལ་དཔྱད་འདེམས་ཚོགས་པ་གི་གྲོགས་པོ་རྣམ་པ་གིས་ར་སྟེང་ཐག་གཅོད་རོགས། དེ་རིང་གི་འགྲན་བསྡུར་འདིའི་གོ་རིམ་མ་བལྟས་ན་ཁྱེད་ད་རུང་བཟོ་མུ་མཐུད་བསྟན་གྱི་ན་ཧ་ཅང་གི་ཤི་རེ་དགོས་ཀྱི་རེད། དེ་རིང་འདི་ནས་རང་གིས་བཤད་ན་འདོད་ནི་སྐད་ཆ་ཟིག་ཡོད་གི། ད་ང་རང་ཉིད་ཡིན་ན་ད་སང་བྱུང་ད་རྡུང་ལེན་འགྲན་བསྡུར་ཟེར་ཞིག་ནོ་ད་སང་ཐེངས་དང་པོ་ཡིན། ད་སང་ཐེངས་དང་པོ་རྡུང་ལེན་འགྲན་བསྡུར་མཚོ་སྔོན་བརྙན་འཕྲིན་ཁང་གི་ད་སྐབས་དྲུག་པ་གི་རྡུང་ལེན་འགྲན་བསྡུར་འདི་ཞུགས་ཐུབ་སོང་ནོ་རང་ཉིད་ཞིག་དགའ་གི་ཡོད། འདིའི་རྟིང་རྩོད་ཅེས་པ་འདི་ཞུགས་ཐུབ་སོང་ནོ་ཞིག་དགའ་གི་ཡོད། ད་སང་རང་ཉིད་ལ་རྒྱལ་ཕམ་བྱུང་རུང་ང་ར་ད་མུ་མཐུད་དུ་རྡུང་ལེན་སྒྱུ་རྩལ་འདིའི་ཕྱོགས་ཧྲ་ལ་ཡེད་ཀྱི་ཡིན། བཀའ་དྲིན་ཆེ། ཡ། བཀའ་དྲིན་ཆེ། དེ་ན་སྐབས་གཉིས་པ་གི་སྟེང་ང་ཁྱོད་གློག་སྦྱང་མཁན་མང་ང་ཟིག་ནོ་ང་ཚོ་ཚང་མ་ཡིད་ཆེས་ཡོད། བཀའ་དྲིན་ཆེ། ཡ། ཚང་མས་དགའ་བསུ་ག་ལེ། གླུ་བ་འདི་གར་སྟེགས་སྟེང་ནས་སྐྱེལ་མ་ཡེད། གྲོགས་པོ་རྣམ་པ། གཞུག་ནས་ང་ཚོས་འགྲན་ཞུགས་ཨང་རྟགས་དྲུག་པ་གླུ་མ་འཛམ་དཀར་སྐྱིད་དེ་རིང་གི་གར་སྟེགས་སྟེང་ང་གདན་འདྲེན་ཞུ། ཁོང་མོས་ལེན་བྱས་གླུ་གཞས་གི་མྱིང་ང་ལུག་རྫི་བུ་མོ་ཟེར། ད་ང་གཉིས་ཀྱིས་སྒོ་ཁ་རོག་ག་ཅིག་བྱ་དགོས་ཀྱི་རེད་ལ། ཡ། གྲོགས་མོ་ཁྱོད་བདེ་མོ། བདེ་མོ། རེད་རེད་རེད། ཁྱོད་འགྲན་ཁུལ་གང་ནས་ཡོང་ནི་ཡིན། སི་ཁྲོན་འགྲན་ཁུལ། རེད། དེ་ན་ད་ཐེངས་གི་རྟིང་རྩོད་ལ་ཀ་ཁྱེད་གྲ་སྒྲིག་ཡིན་ནོ་ཆི་མོ་རེད། ད་དེ་མོ་ཟེར། རེད་རེད་རེད། དེ་ན་ད་ཐེངས་གི་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་ལ་ཀ་ཞུགས་ཐུབ་སོང་ནི་སྐྱེས་མ་ཟིག་གཉིས་མ་གཏོགས་མེད་གི། རྐྱང་དྲུག་གི་ཁྲོད་ནས། དེའི་ནང་གི་ཡང་ད་ཐེངས་གི་འགྲན་བསྡུར་ལ་ཀ་དངོས་སུ་ཞུགས་ཐུབ་སོང་ཟིག་ཁྱོད་ཁེར་རོ་རེད་ལ། ཨོ་ལེ། རེད། དེ་ཡིན་ན་བརྙན་འཕྲིན་འཕྲུལ་ཆས་འགྲམ་ན་ཡང་རྒྱ་ཆེ་བའི་མི་མང་ཟིག་གིས་ཁྱོད་རེ་བ་ཡེད་ནས་སྒུག་བསྡད་ཀྱི་རེད། མུ་མཐུད་དུ་སོང་བ་ཤི་རེ་ཤིག་གོ། ཡ། ཡ་ཡ། སྒྲ་སྙན་བཟུང་བ་གར་སྟེགས་ལ་ཀ་ལ་མ་ལོང་། རེད་ཟེར་གྱི་ལ་མོ། ད་ཨ་ཉ་མཚོན་འཇོག་རྒྱུ་ན་ད་ལོ་གི་མདོ་ཁམས་ཡུལ་གི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་འདི་གི་ཐོག་མའི་འགྲན་བསྡུར་གི་འགྲན་ཁུལ་དང་པོ་མོ། ཟི་ལིང་འགྲན་ཁུལ་འདི་ནས་བཟུང་སྟེ་དང་མདོ་འཛིན་ཡིན་ནས་ད་ཆུ་ས་ཆ་མང་སོང་ནི་རེད། དེ་ན་བལྟས་ཡོང་ན་ད་ཅིག་ཨ་གཉིས་ཀ་མཚོན་ནས་སོང་ན་ཟེར་ན་ཆོག་གི། ཡང་ན་ཨ་ཆོ་བུད་མེད་དྲུག་ཀ་མཚོན་ནས་སོང་ན་ཅིག་སེམས་སྐྱོ་ས་ཟིག་ནི་ཆི་ཟིག་ཟེར་གྱི་ན། ཨ་ཆོ་ད་ཐེངས་འགྲན་བསྡུར་འདིའི་ནང་ཞུགས་ནོ་གི་བུད་མེད་ཞུགས་མྱོང་ག། ཞུགས་མྱོང་གི་མོ། རེད། ད་སྤྱིར་ཡིན་གྱི་ན་ཨ་ཆོ་པི་ཝང་ལག་འཛིན་ནོ་ར་སྐད་ངག་དབྱངས་གྱེར་ནོ་འདི་ཕོ་མོ་གི་དབྱེ་བ་བཀར་མེད་གི། རེད་དྲ་ར་ད་ཐེངས་གི་འགྲན་བསྡུར་འདིའི་ནང་ཡིན་གྱི་ན་ད་བུད་མེད་གི་ད་འགྲན་ཞུགས་པ་ཞུགས་མྱོང་གི། རེད་དྲ་ར་ཡང་ཨ་ཆོ་ཅིག་སེམས་གསོ་གི་ཚུལ་དུ་ཟེར་ན་མི་ཆོག་རྒྱུ་མེད་གི། ད་ད་ཐེངས་ཨ་ཆོ་འགྲན་ཞུགས་པ་གླུ་མ་འཛམ་དཀར་སྐྱིད་འདི་མཚོན་རྒྱུ་བྱས་ན། ད་ཐོག་མའི་འགྲན་ཁུལ་དང་འགྲན་བསྡུར་མང་ཟིག་བརྒྱུད་དེ་དང་དེ་རིང་གི་རྟིང་རྩོད་འགྲན་བསྡུར་འདིར་ཕེབས་སོང་དོན་འདི་ཕེབས་སོང་ནོ་འདི་ཡིན་གྱི་ན་ཨ་ཆོ་བུད་མེད་རྣམས་ཀྱི་ང་རྒྱལ་རེད་ལ། རེད་མོ། དེ་ན་གཞུག་ནས་ཨ་ཆོ་དཔྱད་འདེམས་པ་རྣམ་པས་གླུ་མ་འཛམ་དཀར་སྐྱིད་མོ་རྒྱལ་ཕམ་གྱི་རྟིང་ཐག་གཅོད་རོགས། གླུ་མ་འཛམ་དཀར་སྐྱིད། ད་རེས་ཀྱི་ཁྱོའི་དབྱངས་ཟེར་གོ་ནོ་དབྱངས་རྟ་གི་ངོས་ནས་ཁྱོད་རང་ཉིད་ཀྱི་སྐད་དང་འཚམ་པོ་དེ་མོ་ཟིག་བདམས་ཐུབ་མེད་གི་བསམ་གི། ཡིན་ན་ཡང་ད་མདོ་འཛིན་པ་དཀྱུས་མ་གཉིས་ཀྱིས་བཤད་ནོ་ཇི་བཞིན་དུ། ད་ད་རེས་ཀྱི་ལྷག་པར་དུ་རྟིང་རྩོད་ཀྱི་བར་དུ་ཡོང་ཐུབ་ནོ་འདི། ད་སྐྱེས་མ་གྲངས་འབོར་ཉུང་བའི་ཆ་ནས་ཤིན་ཏུ་དགའ་འོས་པ་རེད། དེ་འཕྲོ་ད་ཚང་མས་བཤད་གོ་ནོ་དེ་རེད་ད། འུ་ཆོ་གསེར་གི་གར་སྟེགས་སྟེང་ང་གཡུ་གི་ཕྲ་རྒྱན་ཁྱོད་གཅིག་པོ་ལས་ཡོད་གི། ང་རང་གི་ངོས་ཐད་ནས་ཕྲ་རྒྱན་མི་བདོག་བསམ་གི་ཡོད། ངོ་མ་ཧྲ་གི། གཅིག་ཡིན་ན་ད་ཁྱོད་བུད་མེད་ཁྱོད་ཁེར་མོ་རེད། གཅིག་ཡིན་ན་རྒྱབ་སྐྱོར། གཉིས་ཡིན་ན་གཅིག་གི་ད་བུད་མེད་མང་ང་ནང་ང་ཞུགས་རྒྱུ་རང་གི་རེ་བ་ཡིན། ཁྱོད་ར་རྒྱབ་སྐྱོར། རེད། གླུ་མ་འཛམ་དཀར་སྐྱིད། དེ་ཡིན་ན་སྤྱིར་གི་དེ་རིང་གི་གར་སྟེགས་སྟེང་ནས་ཁྱོད་རང་ཉིད་ཀྱི་རྡུང་ནོ་ཡིན་ན་ཆོག་གི། བླངས་ནོ་ཡིན་ན་ཆོག་གི། རང་ཉིད་ཀྱི་ནང་སེམས་ཀྱི་འགྱུར་བ་དེ་བཤད་འདོད་ནོ་ཡིན་ན་ཆོག་གི། གང་གི་ཐད་ནས་ར་ངས་བལྟས་ན། ང་རང་ཉིད་སྒེར་སྟེང་ནས་བལྟས་ན་ཅུང་ཟད་ཞན་ཆ་ཡོད་གི་བསམ་གི། ང་རང་ཉིད་ཀྱི་སྟེང་ནས་ཁྱོད་དགོངས་དག་ཞུ། རེད། འདི་འཛམ་དཀར་སྐྱིད་ལྟ་བུ་ཡིན་ཁ་ཆེ་ད་ར་ད་ཐེངས་རྟིང་རྩོད་གི་འགྲན་བསྡུར་ནང་ཞུགས་གོ་ནོ་བུད་མེད་ཁེར་རོ། དེ་འཕྲོ་ནས་ང་ཆོའི་སྤྱིར་གི་དཀྲོལ་ལེན་རིག་གནས་སྒྱུ་རྩལ་འདི་རང་གི་མི་རིགས་གི་རིག་གནས་ཟིག་འདི་ལ་སྤྱི་ཚོགས་གི་ལས་རིགས་སོ་སོ་ན་རྒྱབ་སྐྱོར་ཡེད་གོ་ནོ་ཧ་ཅང་མང་ང་ཟིག། དེ་ན་དེ་བཞིན་དུ། ང་ཆོའི་བུད་མེད་ཆོའི་ནང་ན་ཡང་དཀྲོལ་ལེན་ལེན་ནི་ཧ་ཅང་མང་ང་ཟིག་ཡོད་གི། ད་ཐེངས་འགྲན་བསྡུར་འདི་ཞུགས་གོ་ནི་ཧ་ཅང་ཉུང་གི། འདི་ལྟ་བུ་ཁ་ཆེ་ད། མ་གཞི་ང་ཆོའི་སྤྱི་ཚོགས་གི་ལས་རིགས་སོ་སོ་ན་རང་གི་རིག་གནས་ལ་རྒྱབ་སྐྱོར་བྱེད་གོ་ནི་སྒང་འདི་ལ། ང་ཚོའི་བོད་མི་རིགས་ཀྱི་སྤྱི་ཚོགས་ཁྲོད་ཀྱི་བུད་མེད་ཚོས་ཡང་འདིའི་འགྲན་བསྡུར་འདི་ལ་ཞུགས་ཏེ། ཡང་འདི་ལ་མཐོང་ཆེན་བྱེད་དགོས་ནོ་རྣམ་འགྱུར་རེ་བསྟན་ན་བཟང་གི་བསམ་གི། ཡིན་རུང་གི་ར། ད་ཐེངས་གི་འགྲན་བསྡུར་རེ་ཐོན་ཐུག་ན་ད་ཅིག་བུད་མེད་དང་སྐྱེས་པ་ཟིག་ད་འདི་ད་འདི་ཁ་ཁ་བྱེད་རྒྱུ་མེད་གི། ཁུར་གི་བླངས་ནོ་ཚད་གཞི་དེ་ལྟ་གོ་གི། དེ་ཁ་ཆེ་ད་བོད་གི་བུད་མེད་ཚོ་ཕམ་ཁ་མི་ཆོག་ནོ་ཟ་ཆེ། ད་གི་ང་ཁྱོད་དགོངས་དག་ཞུ། ཡ། གཞུག་ནས་སྙན་ཤལ་དཔྱད་འདེམས་ཚོགས་པ་གིས་གླུ་མ་འཛམ་དཀར་སྐྱིད་ལ་རྒྱལ་ཕམ་གི་རྟིང་ཐག་གཅོད་རོགས། ལྗང་ཁུ་དཀར་དཀར་གི་ན་ཅིག་དགའ་ནི་ཟིག་གོ། རེད། དེ་ཡིན་གྱི་ན་གླུ་མ་འཛམ་དཀར་ཅིག་ཡིན་གྱི་ན། གླུ་མ་ཁྱོད་ཡིན་གྱི་ན་འདིར་ཅིག་གི་དཔྱད་འདེམས་པ་རྣམ་པས་གློག་ལྗང་བཞི་ར་གློག་དམར་གཉིས་བཀར་བཏང་ཟིག། རེད། དེ་ཡིན་གྱི་ན་ཁྱོད་ད་ཐེངས་གི་མདོ་ཁམས་ཡུལ་གི་རྡུང་ལེན་འགྲན་བསྡུར་གི་རྟིང་རྩོད་འགྲན་བསྡུར་འདིའི་སྟེང་ནས་འགྲན་ཞུགས་བྱུང་བཏང་ཟིག། གླུ་མ་ཁྱོད་རྟེན་འབྲེལ་ཞུ། རྟེན་འབྲེལ་ཞུ། མུ་མཐུད་དུ་རྟིང་རྩོད་འགྲན་བསྡུར་ལ་གྲ་སྒྲིག་བྱེད་དགོས། ཡ། ཕེབས་རོགས། ང་གཉིས་ཀྱི་རང་འདི་ན་འདི་ང་གཉིས་ཀྱི་ར་རྒྱན་ཆ་དེ་རེད་ཟེར་འདུག། བུད་མེད་ཆོ་གི་བ་གི་རྒྱན་ཆ་ད་ལེན། ད་ཁྱོད་གར་སྟེགས་ཐོག་ང་བུད་བཏང་ན་ཁྱོད་ཅིག་དེ་རིང་གི་ཁྱོད་འདི་ཚོམས་ཆེན་ནང་ཚོགས་དོ་ནོ་གི་མྱི་ཚོགས་འདི་ཆོ་ཅིག་ཁོ་ན་ཙམ་གི་ལྟ་གོ་ནོ་ཟིག་ཡིན་ནི་མ་རེད་གོ། བོད་ཁམས་ཡོངས་གི་བུད་མེད་ཐམས་ཅད་གི་ཁྱོད་བལྟས་དོ་ནི་རེད། དེ་ན་ཁྱོད་ད་ངོ་མ་བུད་མེད་ཐམས་ཅད་གི་ར་བ་གི་ཞིག་རྗེས་མ་ཡིན་ན་ར་རེ་བ་ཆེ་ས་སློབ་སྦྱོང་ཡེད་ས་ཟིག་ཡིན་ནི་རེད། རྗེས་མ་མུ་མཐུད་དུ་སློབ་སྦྱོང་ཁུར་ཡེད་གི་ཁྱོད་ད་བ་གི་ང་ཆོ་གི་ཧ་ནི་གི་རེ་བ་རེད་གོ། ཡ། བཀའ་དྲིན་ཆེ། གཞུག་ནས་འགྲན་ཞུགས་ཨང་རྟགས་བདུན་པ་སྟོབས་ལྡན་གར་སྟེགས་སུ་གདན་འདྲེན་བྱེད། ཁོའི་ལེན་བྱའི་གླུ་གཞས་གི་མིང་ལ་མི་འགྱུར་ལྷུན་གྱིས་གྲུབ་སོང་ཟེར། ཡ། གྲོགས་པོ་ཁྱོད་བདེ་མོ། བདེ་མོ་བདེ་མོ། རེད་རེད་རེད། ཁྱོད་འགྲན་ཁུལ་གང་ནས་ཡོང་ནི་ཡིན། ཀན་ལྷོ་འགྲན་ཁུལ་ནས་ཡོང་ནི་ཡིན། རེད་རེད་རེད། དེ་ན་ད་དུས་ཚོད་སྐར་ཆ་ཆ་གཅིག་གི་འཕྲོ་ནས་ཁྱོད་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་ཀྱི་གར་སྟེགས་ལ་ཀ་དངོས་སུ་ཞུགས་ཐུབ་ཀ། རེད་རེད་རེད། རེད། དེ་ཡིན་ན་ཁྱོད་ཡུལ་ན་ཡང་དེ་ནས་ཕ་མ་དང་ཕུ་ནུ་མིང་སྲིང་གཉེན་ཉེ་ལ་སོགས་པ་མང་བོ་ཟིག་གིས་བལྟས་བསྡད་ཀྱི་རེད། ཁྱོད་དེ་སྐད་ཆ་འདྲ་བཤད་རྒྱུ། ད་རང་ཉིད་ལ་ཐུགས་ཁུར་དང་རྒྱབ་སྐྱོར་གནང་བཞིན་པའི་དྲིན་ཆེན་ཕ་མ་གཉིས་གཙོ་བྱས་པའི་ཤ་ཉེ་འབྲེལ་ཡོངས་དང་། དེ་ནས་རིགས་གཅིག་སྤུན་ཟླ་རྣམས་ལ་བཀའ་དྲིན་ཆེ་ཞུ། དེ་གི་ང་ཡིན་ན་ད་འདི་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པའི་འགྲན་བསྡུར་ཆེན་མོ་རབ་དང་རིམ་པ་བརྒྱུད་ནས་རྟིང་རྩོད་ཟིག་ཞུགས་ཐུབ་སོང་ཟིག། དེ་ན་ང་རང་ཉིད་ཧ་ཅང་གི་དགའ་ཡོད། དེ་རིང་ཡིན་ན་ཡང་བདག་ལ་ད་ཐུགས་ཁུར་དང་རྒྱབ་སྐྱོར་གནང་བཞིན་པའི་གྲོགས་གྲོགས་མོ་ཡོངས་ཀྱི་རེ་བ་ཆུད་ཟོས་སུ་མི་གཏོང་བའི་ཕྱིར། ཧུར་ཐག་འབད་ཐག་བྱེད་རྒྱུ་ཡིན། རེད་རེད་རེད། ཞེ་གི་ཧྲ་གི། ངས་ཡང་ཁྱེད་གྲུབ་འབྲས་མི་དམན་པ་ཟིག་ལོན་རྒྱུ་གི་བཀྲ་ཤིས་སྨོན་འདུན་ཞུས་ནི་ཡིན། ཡ་ཡ། བཀའ་དྲིན་ཆེ། མུ་མཐུད་དུ་སྒྲ་སྙན་བཟུང་བ་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་ཀྱི་གར་སྟེགས་ལ་ཀ་ལ་མ་ལོངས། ཡ། བཀའ་དྲིན་ཆེ། ཡ། དེ་ན་གཞུག་ནས་སྔར་བཞིན་དུ་འདིར་བཞུགས་ཀྱི་དཔྱད་འདེམས་པ་དྲུག་པོ་གི་འགྲན་ཞུགས་ཨང་རྟགས་དྲུག་པ་གླུ་བ་སྟོབས་ལྡན་དེ་ཡིན་གྱི་ན། རྒྱལ་ཕམ་གྱི་སྟེང་ཐག་གཅོད་རོགས། རེད། གླུ་བ་སྟོབས་ལྡན། ཁྱོད་ཐོག་མའི་འགྲན་བསྡུར་ནས་བསྐྱར་འགྲན་དེ་རིང་གི་རྟིང་རྩོད་འགྲན་བསྡུར་བར་དུ། ད་ང་ཚོས་ཁྱེད་བླངས་ནོ་གི་སྒྲ་སྙན་རྡུང་ལེན་འདི་ཐམས་ཅད་ལ་ཉན་ཡོང་ནི་རེད། དེ་ཡིན་ན་དེ་རིང་བལྟས་ན་ཁྱོད་སྔོན་ཆད་དག་ལས་ཅུང་ཟད་ཡར་རྒྱས་ཡོད་གི། དེའི་རྐྱེན་གྱིས་ཁྱེད་མུ་མཐུད་དུ་འབད་པ་ཡེད་གོ་ནོ་འདི་ངས་རྒྱབ་སྐྱོར་གྱི་ཚུལ་དུ་ཁྱོད་ལག་པ་ལྗང་ཁུ་ཟིག་བསྐོར། སྟོབས་ལྡན། ཁྱོད་ལྟ་བུ་ཁ་ཆེ་ད་སྤྱིར་གི་སྐད་ངག་གི་ཆ་རྐྱེན་འདྲ་ར། ཆི་ཟིག་གི་ཐོག་འདོགས་ཤིག་གི་ཧྲ་གི་བསམ་གི་རེད། ད་དེ་རིང་ཁྱོད་ངོ་མ་ཚབ་ཡོད་གི། ད་ཧར་ཅི་རེད། ཁྱོད་རང་ཉིད་ཀྱི་ར་ཧ་གོ་རྒྱུ་རེད། སྒྲ་སྙན་དཀྲོལ་གོ་དུས་བར་དུ་རྒྱུག་གི་དེ། ཐུག་གི་མེད་དུས་བར་དུ་ཧ་ཅང་མང་གི། དུས་བར་ནི་མཚམས་ཆད་གོ་དུས་རེད། ད་གི་ད་འགྲན་བསྡུར་དུ་དེ་མོ་ཟིག་རེད། ངེས་པར་དུ་དེའི་གོ་སྐབས་དུ་དམ་འཛིན་ཐུབ་དགོས་གི། དགོངས་དག། རེད། གྲོགས་པོ། སྤྱིར་གི་དེ་རིང་གི་ཁྱེད་བརྩམས་ཆོས་འདེམས་ནོ་ར་ཁྱོད་རང་གི་སྐད་ངག་གི་ ཉམས་འདྲ་འགྲོ་ཐུབ་ནོ་སྟེང་ནས་ང་རང་གི་བལྟས་ན་ཙིག་གེ་འགྲིག་འདུག་གི་བསམ་གི། ད་གཙོ་བོ་ཚབ་སོང་ནོ་རྐྱེན་གི། རྡུང་རྒྱུ་གི་དག་ཆ་ར་འདིའི་སྟེང་ནས་ཙིག་གེ་ཟིག་ཞན་ཆ་ཤོར་ད། ཡིན་ན་ར་ད་ང་རང་གི་ངོས་ཐད་ནས་འདི་ནས་རྒྱབ་སྐྱོར་གི་ཚུལ་དུ་གློག་རྒྱང་གི་ཟིག་ཡིན། ཡ། གཞུག་ནས་སྙན་ཞུ་དཔྱད་འདེམས་ཚོགས་པ་གི་གྲོགས་པོ་རྣམ་པ་གི་དང་ཐག་གཅོད་རོགས། བཀའ་དྲིན་ཆེ། རེད་རེད། གྲོགས་པོ། ད་དེ་རིང་གི་འགྲན་བསྡུར་འདིའི་སྟེང་ནས་ཁྱོད་རང་གི་རྒྱལ་ཕམ་བྱུང་སྟངས་ཟིག་ག། སྤྱིར་གི་གླུ་བ་ཟིག་ག་མཚོན་རྒྱུ་ན། ད་གླུ་གཞས་འདི་རང་གི་ཡོད་ཚད་རེད་ཟེར་ན་མི་ཆོག་རྒྱུ་མེད་གི། དེ་བཞིན་དུ་གླུ་གཞས་གི་འགྲམ་ནས་ང་ཚོ་གླུ་བ་སུ་དང་སུ་ཟིག་ན་ར་འདྲ་མཉམ་ཟིག་ར་དྲང་བདེན་ཟིག་ནོ་འདི་ཁོ་ཐག་རེད་ལ། དེའི་རྐྱེན་གི་ཁྱོད་རང་གི་ད་གནས་སྐབས་འདི་ནས་ཁྱོད་རང་གི་གར་སྟེགས་འདི་ནས་ཁ་བྲལ་དགོས་བཏང་ཟིག་ར། ཡིན་ཡང་ཁྱོད་གཏན་དུ་ཁ་བྲལ་དགོས་ནོ་ཟིག་མ་རེད། ད་རུང་ར་ཁྱོད་རང་གི་མུ་མཐུད་དུ་ཡང་རྡུང་ལེན་གི་ལམ་ཁ་འདི་ནས་ཡང་རང་གི་ལམ་ཟིག་ལམ་ཆེན་ཟིག་ཡོད་པའི་བཀྲ་ཤིས་སྨོན་འདུན་ཞུ་ནི་ཡིན། དེ་ན་ཁྱོད་རང་གི་ཡང་མཇུག་མཐར་བཤད་ན་འདོད་ནོ་གི་སྐད་ཆ་འགའ་ཨེ་ཡོད། ད་ཁ་ར་ང་ལྟ་བུའི་འདི་མི་རྒྱུ་ཆུང་ཆུང་ཟིག་གི་ཆི་ཟིག་བཤད་གཏོང་རྒྱུ། བཤད་རྒྱུ་ཅང་ཡོད་ནི་མ་རེད་ར། ཡིན་ན་ར་ད་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་སྐབས་དྲུག་པའི་ད་འདི་འགྲན་བསྡུར་ཆེན་མོ་འདི་དཔར་གི་བཟུང་ནི་ད་ལྟ་བར་དུ་ད་འདི་དཔྱད་འདེམས་གི་ཁྲོད་འདི་ནས། ད་ང་ཚོ་གླུ་བ་ཚོ་བོའི་ཞན་ཆ་དེ་བཤད་མ་དགོས་པ་ཟིག་ཡོད་ས་ན་ཡོད་རྒྱུ། མེད་ས་ན་ཡོད་རྒྱུ་མ་རེད། རེད། ད་ར་འདིའི་སྟེང་ནས་ད་ང་རང་གི་སྤྱིར་གི་ཧ་མི་གོ་ནི་ཟིག་ག། ད་དཔྱད་འདེམས་པ་རེ་རེ་གི་དགེ་རྒན་རྣམ་པས་ཐུགས་ཀ་གང་འཚམ་ན་དེ་ཆི་ཟིག་ལེན་དགོས་ན་དེ་ལེན་མི་ཤེས་གི། རྒྱུ་མཚན་ལ་ལ་སྐད་ཕྲ་ན་དགའ་གི། ལ་ལ་སྐད་སྦོམ་ན་དགའ་གི། སྤྱིར་བཏང་གི་འཇིག་གི་སྐད་སྦོམ་ན་ཆོག་གི། ཕྲ་ན་ཆོག་གི། ད་འབྲིང་ཙམ་ཟིག་ཡིན་ན་ཆོག་གི། རེ་རེ་ལ་རེ་རེ་གི་ཁྱད་ཆོས་ཟིག་ཡོད་ནོ་དེ་ཤེས་དགོས་གི། དེ་ཅན་གི་ད་དེ་རིང་འདི་སྟེང་ནས་གྲུབ་འབྲས་རང་ག་མཚོན་ན་ཏག་ཏག་མི་དམན་པ་ཟིག་བྱུང་ཡོད། རྒྱུ་མཚན་རང་ཉིད་ལ་ཅིག་ཆེད་ལས་གི་ཕྱོགས་ནས་དགེ་རྒན་འདྲ་དེ་མོ་ར་བསྟེན་ས་མེད་གི། ད་ཅིག་ཡར་འཇུག་མར་འཇུག་ཆི་ཟིག་བཏང་ན་དཀའ་ཁག་ཆེན་པོ་ཡོད་ས་རེད། རེད་དང་། འོན་ཀྱང་དེ་རིང་ཞིག་གི་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་འདི་མོ་གི་འགྲན་ཚོགས་སྔོན་ཆད་དང་བསྡུར་ན་ཞིག་འཕེལ་རྒྱས་སོང་ནོ་འདི་མོ་ཟིག་བཏང་ནས། ད་འདི་ནས་རྟིང་རྩོད་བར་དུ་ང་ཞུགས་ཐུབ་བཏང་ནོ་ང་ཧ་ཅང་གི་དགའ་ཡོད། བཀའ་དྲིན་ཆེ། དེ་ན་ང་ཚོས་ལག་ཟུང་ཐལ་མོ་དེ་འདི་ག་དེ་རིང་གི་གླུ་བ་སྟོབས་ལྡན་གར་སྟེགས་ཐོག་ནས་སྐྱེལ་མ་ཞུ། བརྒྱུད་པ་ཁྱོད་འགྱོ་རྒྱུ་ན་ཆོག་རྒྱུ་རེད། འོ་ན་ཧར་ན་ག་ན་སོང་བ་ཙིག་གེ་ཟིག། ཨོ་ཡ། ངོ་ལྟ་ཟིག་ནང་ཅིག་ལྟ་རྒྱུ། ཡ་ཡ། ཤུགས་རྒྱོབ། ཤུགས་རྒྱོབ། གཞུག་ནས་འགྲན་ཞུགས་ཨང་རྟགས་བརྒྱད་པ་སྐལ་བཟང་གར་སྟེགས་སྟེང་ང་གདན་འདྲེན་ཞུ། ཁོས་ལེན་བྱའི་གླུ་གཞས་ཀྱི་མིང་ལ་མྱི་ཁའི་བསྒྲགས་གཏམ་ཟེར། ཚང་མས་དགའ་བསུ་གནང་རོགས། ཡ། གྲོགས་པོ་ཁྱོད་བདེ་མོ། བདེ་མོ། འགོ་འཛིན་པ་བདེ་མོ། བདེ་མོ་བདེ་མོ། ཁྱོད་འགྲན་ཁུལ་གང་ནས་ཡོང་ནི་ཡིན། ཀན་ལྷོ་འགྲན་ཁུལ། རེད་རེད་རེད། ད་ཐེངས་གི་རྟིང་རྩོད་གི་ལ་ཀ་ཁྱོད་ཞུགས་ཐུབ་སོང་ནོ་ཐོག་མར་ང་ཁྱོད་རྟེན་འབྲེལ་ཞུ། བཀའ་དྲིན་ཆེ། རེད། དེ་ནས་ན་ཁྱེད་ད་ཐེངས་གི་རྟིང་རྩོད་གི་ལ་ཀ་གྲ་སྒྲིག་ཡིན་ནོ་ཆི་མོ་རེད། ཆོག་གི། རེད་རེད་རེད། ཞེ་གི་བབ་གི། ཡིད་ཆེས་གི་གང་ཡིན་དོ་གི། འདི་ཞེ་གི་ཧྲ་གི། དེ་ཡིན་ན་ཁྱེད་སྒྲ་སྙན་བཟུང་ང་མུ་མཐུད་དུ་མདོ་ཁམས་ཀྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་གི་གར་སྟེགས་ལ་ཀ་ལམ་མ་ནང་འཇུག་ཤིག་གོ། བཀའ་དྲིན་ཆེ་ཡ། ཡ། ཆུང་ནར་བཞིན་ང་རང་ཡིན། སྐད་སྙོམས་རང་ལ་སྐད་ཆད་མ་མྱོང་། གཟུགས་བཙོག་རང་སྤྲོ་ནི་མཚམས་བཞག་མ་མྱོང་། ཁ་ཡོ་ཡོ་ཚང་མས་གླེང་གི་འདུག་ལ། ང་བུ་ཆུང་ཉིད་ཀྱི་ཐར་མ་ཡིན། ཁ་ཡོ་ཡོ་ཚང་མས་གླེང་གི་འདུག་ལ། ང་བུ་ཆུང་ཉིད་ཀྱི་ཐར་མ་ཡིན། ང་བུ་ཆུང་ཉིད་ཀྱི་ཐར་མ་ཡིན། ཡ། གཞུག་ནས་དཔྱད་འདེམས་པ་རྣམ་པ་གིས་རྒྱལ་ཕམ་གི་སྟེང་ཐག་གཅོད་རོགས། གླང་ནོ་ཧྲ་གི། ཞེ་གི་ཁུ་རྡུང་ལེན་ལེན་གོ་དུས་ཁུ་གི་ཅིག་སེམས་ན་ལེན་གོ། སེམས་གི་ལེན་གོ་ནོ་གི་སྣང་བ་དེ་ཡོད་གི། སྐད་གི་མཐོ་ཚད་ན་ཆོག་གི། རྡུང་ནོ་ན་ཆོག་གི། ཧྲ་གི། ངས་ཁྱོད་རྒྱབ་སྐྱོར་ཡིན། རེད། ཁྱོའི་གླུ་ཚིག་གི་ནང་དོན་འདི་ཧ་ཅང་སྙིང་སྟོབས་དང་ལྡན་པ་ཟིག་རེད། ཁྱོའི་སྐད་ངག་དང་བཅས་པ། ཁྱོའི་དེ་རིང་གི་ཉམས་སྟངས་དང་བཅས་པ་ཡང་དེ་ལྟ་བུའི་སྙིང་སྟོབས་ལྡན་པ་ཟིག་རེད། རྒྱབ་སྐྱོར་ཞུ། རེད། དེ་ཡིན་ན་གཞུག་ནས་སྙན་ཞུ་དཔྱད་འདེམས་ཚོགས་པའི་གྲོགས་པོ་རྣམས་ཀྱིས་རྒྱལ་ཕམ་གི་སྟེང་ཐག་གཅོད་རོགས། ཡ། རྟ་གཡང་ར་ཅན་གོ། བུ་རེ་བཞག་ཅན་གོ། བླངས་ར་བླངས་ཐལ་ར། བུད་ར་བུད་ཐལ་བ་ར། ཁྱོད་རྟེན་འབྲེལ་ཞུ། ཡ། མུ་མཐུད་དུ་རྟིང་རྩོད་འགྲན་བསྡུར་ལ་གྲ་སྒྲིག་བྱེད་པར་ཕེབས་རོགས། གཞུག་ནས་འགྲན་ཞུགས་ཨང་རྟགས་ 9 པ་བན་ཚང་བློ་བཟང་གར་སྟེགས་སུ་ཕེབས་རོགས། ཁོའི་ལེན་བྱའི་གླུ་ཞིག་མིང་ལ་སེམས་ཀྱི་འབྲོག་མོ་ཟེར། ཡ། གྲོགས་པོ་ཁྱོད་བདེ་མོ། བདེ་མོ། རེད་རེད་རེད། ཁྱོད་འགྲན་ཁུལ་གང་ནས་ཡོང་ནི་ཡིན། ང་མགོ་ལོག་འགྲན་ཁུལ། རེད་རེད་རེད། ཁྱོའི་སྐད་ཆ་བལྟས་ནས་ཡོང་ན་ཁྱོད་ཁམས་ཕྱོགས་གི་རེད་ལ། རེད་རེད། ཁམས་ནང་ཆེན་གི་རེད། རེད་རེད་རེད། ད་ཞེ་གི་ཧྲ་གི། ད་ཐེངས་གི་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་འདི་ལ་ཀ་ཁམས་ཕྱོགས་གི་ཡང་མི་སྣ་མང་ང་ཟིག་ཞུགས་ཐུབ་ཡོད་གི། ད་ཞེ་གི་ཧྲ་གི། ངས་འདི་ནས་རྟེན་འབྲེལ་ཞུ་ནི་ཡིན། བཀའ་དྲིན་ཆེ། ཐུགས་རྗེ་ཆེ། རེད། དེ་ཡིན་ན་ཁྱེད་མུ་མཐུད་དུ་སྒྲ་སྙན་བཟུང་བ་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་འགྲན་བསྡུར་གི་གར་སྟེགས་ལ་ཀ་ལ་མ་ལངས་རྒྱུ་ཤིག་གོ། ཡ་ཡ། ཐུགས་རྗེ་ཆེ། ཡ། གང་སྤོབས་པའི་སྤོབས་མོ། ཟླ་བའི་སོར་བཟང་མ། ཅི་འདྲའི་ཡིད་དུ་འོང་། ཨ་རོ་ལ་ཡ་རིང་ཡེ། བུ་མོ་ལ་ཆུང་ཆུང་། སེམས་ཀྱི་ཞི་འཇམ་ལྷ་མོ། མེས་པོ་གོང་དུ་མ་འགྱུར། ཅི་འདྲའི་མིག་ལ་མཛེས། ཨ་རོ་ལ་ཡ་རིང་ཡེ། རྫི་མོ་ལ་ཆུང་ཆུང་། སེམས་ཀྱི་རིགས་བཟང་ལྷ་མོ། སེམས་ཀྱི་རིགས་བཟང་ལྷ་མོ། ཡ། གཞུག་ནས་འདིར་བཞུགས་ཀྱི་དཔྱད་འདེམས་པ་རྣམས་ཀྱིས་འགྲན་ཞུགས་ཨང་རྟགས་དགུ་བ་བན་ཚང་བློ་བཟང་དེ་རྒྱལ་ཕམ་གྱི་སྟེང་ཐག་གཅོད་རོགས། ད་ཁྱོད་རང་གི་ཕ་ཡུལ་གྱི་ངོས་ནས་གི་ཡུས་ཧྲུའུ་ནང་ཆེན་ཡིན་ཟེར་གོ་གི། འོ་དེ་ན་ད་སྒྲ་སྙན་རྡུང་ལེན་འདི་དགའ་ནོ་འདི། ཁྱོད་རང་གི་སྨྲ་ལྕེ་དང་། དེ་ནས་སྐད་ངག་གི་འགུག་སྟངས་ལ་སོགས་པ་གི་ཐོག་ནས་བལྟས་ཡོང་ན། དེ་དགའ་ཞེན་གི་ཚད་ཐིག་དེ་ཧ་གོ་ནས་དེ་མོ་རེད། དེའི་རྐྱེན་གྱིས་ངས་ཁྱོད་རྒྱབ་སྐྱོར་བྱས་ནས། རེད། ཁྱོད་ད་ཡུལ་ཤུལ་ནང་ཆེན་གི་རེད། སྤྱིར་ན་ཁམས་ཕྱོགས་ན་ད་ཨ་མདོ་ཕྱོགས་གི་རྡུང་ལེན་འདི་དགའ་མཁན་མེད་མཁན་ཅུང་ཟད་ཉུང་ཉུང་རེད། ཡིན་ན་ཡང་ཁྱོད་འདིའི་ཕྱོགས་བློ་མོས་ཧ་ཅང་གི་ཆེན་པོ་ཟིག་ཡོད་གི། འདི་རྗེས་སུ་ཡི་རང་བྱེད་འོས་པ་ཟིག་རེད། ཡིན་ན་ཡང་ད་དེ་རིང་ཁྱོས་དཀྲོལ་ནོ་ཡིན་ན་ཆོག་གི། བླངས་ནོ་ཡིན་ན་ཆོག་གི། ཕྱོགས་གང་ཐད་ན་ང་རང་ཉིད་ཀྱིས་བལྟས་ན་ཞན་ཆ་ཅུང་ཟད་རེ་ཡོད་གི་བསམ་གི། དེའི་རྐྱེན་གྱིས་ང་རང་སྟེང་ནས་ཁྱོད་དགོངས་དག། རེད། གྲོགས་པོ། ད་རེས་གི་ཁྱོད་གླུ་གཞས་འདི་ལྟ་བུ་ཟིག་ན་ཚིག་དང་དབྱངས་གཉིས་ཀ་ཁྱོད་རང་གིས་བྲིས་ནས་དེ་མོ་ཟིག་རེད། དེ་གི་གཅིག་བྱས་ན་ཁྱོད་དེ་ལྟ་བུའི་ཁོར་ཡུག་ཟིག་ནས་འཚར་ལོངས་བྱུང་ནོ་གི་ཡིན་རྒྱུ་རེད། དངོས་གནས་གི་ཚིག་གི་ངོས་ཐད་ནས་ནི་ཆོག་གི། དབྱངས་གི་ཆ་ཡིན་ན་ཕྱོགས་གང་ཐད་ནས་ཁྱོད་རང་གི་སེམས་གི་རི་མོ་ཟིག་ཡིན་ནོ་ཚོར་ཐུབ་གི། འོན་ཀྱང་དེ་རིང་ལྟ་བུ་ཟིག་ན་ད་འདི་འགྲན་བསྡུར་རེད། འགྲན་བསྡུར་གི་ངོས་ཐད་ནས་ཡང་ཕྱོགས་གང་མང་ཟིག་ག་འདང་རྒྱག་དགོས་གི། དེ་དུས་ད་རྡུང་ནོའི་ཆ་ཡིན་ན་འདྲ། དེ་ནས་ལྷག་པར་དུ་བླངས་ནོ་གི་ཕྱོགས་ནས་ད་རུང་ཙིག་ག་སྙན་ཆ་ཟིག་ཡོད་རྒྱུ་ན་བསམ་ཆེ་གི། དེ་མོ་གི་ཁུར་གི་རེ་བཞག་འདྲ་བཅོས་ནས། དེ་ནས་གླུ་གཞས་འདི་བླངས་ཚར། ད་དེའི་སྟབས་གི་ང་རང་གི་ངོས་ཐད་ནས་ཡང་དགོངས་དག་ཞུ། ཡ། གཞུག་ནས་སྙན་ཤལ་དཔྱད་འདེམས་ཚོགས་པ་གི་གྲོགས་པོ་རྣམ་པ་གིས་རྒྱལ་ཕམ་གི་སྟེང་ཐག་གཅོད་རོགས། རེད། བན་ཚང་བློ་བཟང་། དེ་རིང་གི་ན་ད་ཁྱོད་རང་གི་ཕ་ཡུལ་ད་གོང་ནས་བཤད་གོ་གི་ཡུས་ཧྲུའུ་གི་ཁམས་ཕྱོགས་གི་གླུ་བ་ཟིག་རེད། ཁམས་ཕྱོགས་གི་གླུ་བ་ཟིག་ད་མདོ་སྨད་གི་ཚོ་ཨ་མདོ་གི་ཡང་ས་ཁོངས་གི་འདིའི་རྡུང་ལེན་འགྲན་བསྡུར་འདིའི་སྟེང་ང་ཞུགས་ད་ལས་གླུ་འདི་མོ་ཡག་པ་ཟིག་བླངས་ཐལ། འདིར་བཞུགས་གི་ད་ལྟད་མོ་བ་ན་ཆོག་གི། ཚོ་རྒྱ་ཆེའི་སྤུན་ཟླ་ཚང་མ་གིས་ར་ཁྱོད་གླུ་འདི་ཧ་ཅང་གི་དགའ་བསུ་ཐོབ་གོ་གི། རེད་དྲ་ར་ཡང་འགྲན་བསྡུར་ནི་ནམ་ཡང་འགྲན་བསྡུར་ར་གཏོགས་ནོ་རྐྱེན་གི། འགྲན་བསྡུར་གི་གོ་རིམ་ཟིག་ན་རྒྱལ་ཁ་ཟིག་ར་ཕམ་ཁ་ཟིག་ཡོད་གི་མོ། རེད་ལ། རེད་དྲ་འོན་ཀྱང་དེ་རིང་གི་ཕམ་ཁ་འདི་མ་འོངས་པ་གི་ ཁྱོད་རྒྱལ་ཁ་གི་རྟགས་བུ་ཟིག་ཏུ་འགྱུར་དུ་སྨོན་ལམ་འདེབས། ཚང་མས་ལག་ཟུང་ཐལ་མོ་རྡེབ་སྒྲའི་ཁྲོད་ནས་ཁོ་རང་གར་སྟེགས་འདིའི་སྟེང་ནས་སྐྱེལ་མ་གནང་རོགས། སྤུན་ཟླ་རྣམ་པ། གཞུག་ནས་ང་ཚོས་འགྲན་ཞུགས་ཨང་རྟགས་10པ་གླུ་བ་བསྟན་འཛིན་འདི་དེ་རིང་གི་གར་སྟེགས་སྟེང་གདན་འདྲེན་ཞུ། ཁོས་ལེན་བྱའི་གླུ་གཞས་ཀྱི་མྱིང་ང་ངོ་སོ་ཡར་ལ་བསྟོད་ཟེར། ཡ། གྲོགས་པོ་ཁྱོད་བདེ་མོ། ཁྱོད་བདེ་མོ། བདེ་མོ་བདེ་མོ། དེ་ནས་ན་ཁྱོད་འགྲན་ཁུལ་གང་ནས་ཡོང་ནི་ཡིན། ང་ཀན་ལྷོ་འགྲན་ཁུལ་ནས་ཡོང་ནི་ཡིན། རེད་རེད་རེད། ཁྱོད་ཐོག་མར་ཡིན་གྱི་ན་ཐེངས་འདིའི་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་ཀྱི་གར་སྟེགས་ལ་ཀ་ཡོང་ཐུབ་ནོ་འདི་ངས་ཁྱོད་རྟེན་འབྲེལ་ཞུ་ནི་ཡིན། ཡ་ཡ། བཀའ་དྲིན་ཆེ། དེ་ནས་ཁྱེད་ད་ཐེངས་ཀྱི་རྟིང་རྩོད་ཀྱི་ལ་ཀ་གྲ་སྒྲིག་ཡིན་ནོ་ཆི་མོ་རེད། ད་འགྲིག་འདུག། རེད་རེད་རེད། ཞེ་གི་ཡིད་ཆེས་གི་གང་ཡིན་འདུག་གི། ཞེ་གི་དགའ་ཡོད་དོན་དག་ཟིག་རེད། དེ་ཡིན་ན་མུ་མཐུད་དུ་ཁྱེད་སྒྲ་སྙན་བཟུང་བ་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་ཀྱི་གར་སྟེགས་ལ་ཀ་ལམ་མ་ལངས་རྒྱུ་ཤེས་གོ། ཡ་ཡ། བཀའ་དྲིན་ཆེ། ཡ་ཡ། ད་ལྟ་དཔྱད་འདེམས་པ་རྣམ་པས་འགྲན་ཞུགས་ཨང་རྟགས་10པ་སྟོབས་ལྡན་ཀ་གི་རྒྱལ་ཕམ་གི་རྟིང་ཐག་གཅོད་རོགས། ཅི་རིགས་ཐལ། དམར་རོ་ཟིག་ལྗང་ཁུ་ཟིག། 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 དོ་མཉམ་ཐལ། ད་ཁྱོད་མུ་མཐུད་དུ་རྟིང་རྩོད་འགྲན་བསྡུར་འདི་ཞུགས་དེ་དང་རྒྱལ་ཕམ་གི་འགྲན་བསྡུར་ཡེད་རྒྱུ་གི་དབང་ཆ་ཟེར་ན་ཆོག་གི། གནད་འགག་གི་གོ་སྐབས་ད་འུ་ཆོ་དེ་རིང་གི་སྙན་ཤལ་དཔྱད་འདེམས་ཚོགས་པ་གི་ལག་ན་ཡོད་གི་ཡ། ཡ། སེམས་ལྷོད་ལ་ཡོད་གོ། ཡ། ཁྱེད་རྣམ་པའི་འདེམས་བྱང་ཡར་ར་ཅིག་ཆོག་ར། ཡ། རྟེན་འབྲེལ་ཞུ། རྟེན་འབྲེལ་ཞུ། རེད། དེ་ན་གྲོགས་པོ་ཁྱོད་ཡིན་ན་ད་ཐེངས་གི་མདོ་ཁམས་ཡུལ་གྱི་རྡུང་ལེན་འགྲན་བསྡུར་གྱི་རྟིང་རྩོད་འགྲན་བསྡུར་འདིའི་ཁྲོད་ནས་འགྲན་ཞུགས་བྱུང་བཏང་ཟིག། རྟེན་འབྲེལ་ཞུ། བཀའ་དྲིན་ཆེ། ཡ། མུ་མཐུད་དུ་རྟིང་རྩོད་འགྲན་བསྡུར་ལ་གྲ་སྒྲིག་བྱེད་པར་ཕེབས་རོགས། ལྡེམ་མྱུར་སོར་མོའི་རྩེ་བརྒྱ་བཏོན་ཏེ། སྒྲ་སྙན་འབྲུག་མགོ་རྒྱུད་སྐུད་དཀྲོལ། བདེ་མོ་ངག་གི་སྒོ་འཕར་ཕྱེས་ཏེ་སྙན་འགྱུར་སྐད་ཀྱི་གདངས་དབྱངས་གྱེར། མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ། གཞུག་ནས་འགྲན་ཞུགས་ཨང་རྟགས་11པ་སྐལ་བྷེ་གར་སྟེགས་སུ་ཕེབས་རོགས། ཁོའི་ལེན་བྱེད་གླུ་གཞས་ཀྱི་མིང་ལ་དུང་རིའི་གནས་མགུར་ཟེར། ཡ། གྲོགས་པོ་ཁྱོད་བདེ་མོ། བདེ་མོ་བདེ་མོ། རེད་རེད་རེད། ཁྱོད་འགྲན་ཁུལ་གང་ནས་ཡོང་ནི་ཡིན། ཀན་ལྷོ་འགྲན་ཁུལ་ནས་ཐོན་ནི། རེད་རེད་རེད། ད་ཐེངས་གི་རྡུང་ལེན་འགྲན་བསྡུར་གི་རྟིང་རྩོད་གི་ལ་ཀ་ཀན་ལྷོ་ས་ཆ་གི་འགྲན་ཞུགས་པ་མང་ང་ཟིག་ཞུགས་ཐུབ་ཡོད་ཀ། ཡོད་གི། མང་ང་ཟིག་ཐོན་འདུག་གི། རེད་རེད་རེད། དེས་ན་ཀན་ལྷོ་ས་ཆ་འདི་ད་ཞེ་གི་སྒྲ་སྙན་རྡུང་ལེན་སྒྱུ་རྩལ་གི་ཕ་ས་ཟིག་ཡིན་ནོ་ར་མཚོན་ཐུབ་གི། དེས་ན་ད་ཐེངས་ཡིན་གྱི་ནའང་ཁྱོད་ཡིན་ན་ཡང་ད་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་གི་ལ་ཀའི་གྲུབ་འབྲས་ཟིག་མི་དམན་པ་ཟིག་ལེན་རྒྱུ་ང་ཁྱོད་སྨོན་འདུན་ཞུ་ནི་ཡིན་གོ། ཡ་ཡ། ཐུགས་རྗེ་ཆེ། ཡ་ཡ། དེ་ཡིན་ན་ཁྱེད་སྒྲ་སྙན་བཟུང་བ་མུ་མཐུད་དུ་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་གི་གར་སྟེགས་ལ་ཀ་ལམ་མ་ལངས་འཇོག་ཤིག། ཡ། ཐུགས་རྗེ་ཆེ། ཡ། རེད་ཚེ་བཀྲ། སྤྱིར་གི་མདོ་ཁམས་ཀྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་སྔོན་མ་དག་ནས་ད་འདི་མན་ཐོ་ལིན་འདི་སྤྲོད་ནི་མང་ང་ཟིག་ཡོད་ཀ། རེད་རེད་རེད། ཡིན་ཡང་ད་ད་བར་ཡིན་གྱི་ན་ང་ཚོ་མངའ་རིས་སྒྲ་སྙན་འདི་སྤྲོད་མཁན་ཇེ་མང་ནས་ཇེ་མང་རེད། ལྷག་པར་དུ་ད་དེ་རིང་གི་འགྲན་བསྡུར་འདི་ཟོ་ཡིན་གྱི་ན་ད་བར་དུ་མན་ཐོ་ལིན་སྤྲོད་ནི་གཅིག་ར་མེད་ཀ། རེད་མོ། འདི་ཟོ་ཁ་ཕྱོགས་གང་བོ་ཟིག་ག་འཇོག་གི་ཆེ་ལྟ་རྒྱུ་ན། རེད། ད་འདི་ད་མི་རིགས་རང་གི་རང་ཉིད་ཀྱི་རིག་གནས་དེ་ངོས་ཟིན་སོང་བས། དེ་གི་ཡིན་ན་རིག་གནས་ཀྱི་ཁིར་གི་ཡིན་ན་སད་རྟོགས་ཀྱི་བརྡ་རྟགས་ཟིག་བཟང་ང་ཟིག་རེད་ཟེར་ནོ། ཡ། དེ་ན་ཕྱི་ནས་ང་ཚོས་སྔར་བཞིན་དུ་འགྲན་ཞུགས་ཨང་རྟགས་11པ་གླུ་བ་སྐལ་བྷེ་འདི་འདིར་བཞུགས་ཀྱི་དཔྱད་འདེམས་པ་དྲུག་པོ་གི་རྒྱལ་ཕམ་གྱི་སྟེང་ཐག་གཅོད་རོགས། བཤད་རྒྱུ་ཅི་ཡང་མེད། བཀྲ་ཤིས་བདེ་ལེགས། སང་ད་གི་ལོ་དབྱངས་ཡག་གི། བླངས་ནོ་ཡག་གི། གསར་ར་ཧྲ་གི། འགྲན་ཞུགས་པ་སྐལ་བྷེ། ངས་ཁྱོད་རེ་བ་ཟིག་འདོན། ཁྱེད་ཚིག་མགོ་ར་ཚིག་མཇུག་གི་ལེན་སྟངས་ར་འདི་གི་མཇུག་བསྡུ་རྒྱུ་ར་མགོ་བརྩམ་ཁུར་ཐག་ཆོད་ཅིག་ཞིབ་ཆ་ལ་ཀ་ནས་ད་རུང་ཉན་པར་ཟིག་ཅིག་ཞོག་དེ་ངའི་རེ་བ་ཡིན། ཁྱོད་རྒྱབ་སྐྱོར་ཡིན། རེད། རྟེན་འབྲེལ་ཞུ། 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 རེད། ད་ལྟ་བར་དུ་དཔྱད་འདེམས་པ་ཚང་མ་གི་གློག་ལྗང་ཁུ་བཀར་ནོ་ད་ཁིར་གི་ཐེངས་དང་པོ་རེད་ལ། ངས་ར་དེ་ཟེར་གྱི་ཡོད་ཟེར་གོ་ཡ། རེད། ཞུ་ནི་འུ་ཆོ་སྙན་ཞུ་གི་དཔྱད་འདེམས་ཚོགས་པ་གི་ཡང་རྣམ་པ་ཚོ་གི་འདེམས་ཤིང་ཡར་ཞིག་བཀྱག་ན། ཡ། ད་ལྗང་ཁུ་ཏག་ཏག་རེད་གོ། རེད་རེད་རེད། རིག་སོང་ཟེར། ཡ། རྟེན་འབྲེལ་ཞུ། མུ་མཐུད་དུ། རྟིང་རྩོད་ལ་གྲ་སྒྲིག་གི་སོང་། རེད། ཚང་མས་ཡང་བསྐྱར་དགའ་བསུ་གནང་རོགས། གཞུག་ནས་འགྲན་ཞུགས་ཨང་རྟགས་12པ་མགོན་པོ་སྐྱབས། ཁོས་ལེན་བྱའི་གླུ་གཞས་ཀྱི་མིང་ལ་རིགས་རྒྱུད་ཟེར། ཡ། གྲོགས་པོ་ཁྱོད་བདེ་མོ། བདེ་མོ། རེད་རེད་རེད། ཁྱོད་འགྲན་ཁུལ་གང་ནས་ཡོང་ནི་ཡིན། ང་ཀན་ལྷོ་འགྲན་ཁུལ་གི་ཡོང་ནི། རེད་རེད་རེད། ད་ཐེངས་གི་རྡུང་ལེན་འགྲན་བསྡུར་གི་རྟིང་རྩོད་འདི་ལ་ཀ་ཀན་ལྷོ་འགྲན་ཁུལ་གི་འགྲན་ཞུགས་པ་མང་ང་ཟིག་ཞུགས་ཐུབ་ཡོད་གི། རྟེན་འབྲེལ་ཞུ། ཡ་ཡ། བཀའ་དྲིན་ཆེ། རེད། དེ་ནས་ཁྱེད་ད་ཐེངས་གི་རྟིང་རྩོད་གི་ལ་ཀ་གྲ་སྒྲིག་ཡིན་ནོ་ཆི་མོ་རེད། ད་རང་གི་བ་ཚོད་གི་ཡིན་ན་གྲ་སྒྲིག་ཟིག་བཞག་ཡོད། རེད་རེད་རེད། ཞེ་གི་བ་གི་ཡིད་ཆེས་གི་གང་ངེ་འདུག་གི། ཞེ་གི་ཧྲ་གི། དེ་ཡིན་ན་ཁྱེད་འདི་ནས་སྒྲ་སྙན་བཟུང་ང་མུ་མཐུད་དུ་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་གི་གར་སྟེགས་ལ་ཀ་ལམ་མ་ལངས་རྒྱུ་ཤེས་གོ། ཡ་ཡ། ཡ། རྣམ་པ། མདོ་ཁམས་ཡུལ་གྱི་རྡུང་ལེན་འགྲན་བསྡུར་འདི་ཡིན་རྒྱུ་ན། ཀན་སུའུ་ར་སི་ཁྲོན་མཚོ་སྔོན་བཅས་ད་དང་ངས་གཞི་རྒྱ་ཆེ་ནི་མི་ཚད་མང་ཚོགས་རྣམས་ཀྱི་ར་ཞེ་གི་དགའ་བསུ་ཆེན་པོ་ཟིག་ཐོབ་གོ་གི། དེ་ན་ང་ཚོས་ཀྱང་དེ་རིང་གི་རྟིང་རྩོད་འགྲན་བསྡུར་འདི་ཞུགས་ཡོད་ནོ་གི་འགྲན་ཞུགས་པ་ར་འདིའི་གཞུག་གི་འགྲན་ལྷག་པར་དུ་འདིའི་གཞུག་གི་འགྲན་ཞུགས་པ་རྣམས་ཀྱི་གྲུབ་འབྲས་གཡུར་དུ་ཟ་བ་ར་ཡིད་ཚིམ་པ་ཞིག་ལེན་པའི་སྨོན་འདུན་ཞུ། རེད། མུ་མཐུད་དུ་དཔྱད་འདེམས་པ་རྣམ་པ་གིས་རྡུང་ལེན་པ་ཁོ་རྒྱལ་ཕམ་གི་རྟིང་ཐག་གཅོད་རོགས། ཡ། སྙན་ཞུ་དཔྱད་འདེམས་ཚོགས་པ་གིས་རྡུང་ལེན་པ་ཁོ་རྒྱལ་ཕམ་གི་རྟིང་ཐག་གཅོད་རོགས། རེད། འདི་བྱས་ན། གླུ་བ་མགོན་པོ་སྐྱབས་ཡིན་རྒྱུ་ན་འདིར་བཞུགས་ཀྱི་དཔྱད་འདེམས་པ་རྣམ་པས་གློག་ལྗང་བཞི་ར་གློག་དམར་གཉིས་བཀར་བཏང་ཟིག། རེད། དེ་བྱས་ན་ཁྱོད་ད་ཐེངས་ཀྱི་རྟིང་རྩོད་འགྲན་བསྡུར་འདིའི་སྟེང་ནས་འགྲན་རྒྱལ་བྱུང་བཏང་ཟིག། རྟེན་འབྲེལ་ཞུ། རྟེན་འབྲེལ་ཞུ། ཡ། མུ་མཐུད་དུ་རྟིང་རྩོད་འགྲན་བསྡུར་ལ་གྲ་སྒྲིག་བྱེད་པར་ཕེབས་རོགས། ལ་ལ་ངོ་གི་འཛུམ་བཟོ་ཅིག་མི་འདྲ་གོ་ད་བྱེད་དེ་ན། གཞུག་ནས་འགྲན་ཞུགས་ཨང་རྟགས་13པ་དཔལ་ཆུང་ཀུན་བཟང་སྙན་ལྡན་གར་སྟེགས་སུ་གདན་འདྲེན་བྱེད་རོགས། ཁོའི་ལེན་བྱའི་གླུ་གཞས་མིང་ལ་ཡབ་མེས་བློ་གྲོས་ཟེར། ཁྱོད་འགྲན་ཁུལ་གང་ནས་ཡོང་ནི་ཡིན། ང་ནང་ཆེན་ནས། རེད་རེད་རེད། ད་ཐེངས་གི་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་ལ་ཀ། ཡུལ་ཤུལ་གི་ཡང་མྱི་ཟིག་མང་ང་ཟིག་ཞུགས་འདུག་གི། འདི་ཞེ་གི་དགའ་བའི་དོན་དག་ཟིག་རེད་ལ། རེད་རེད། རེད། དེ་ཡིན་ན། ངས་འདི་ནས་ཁྱོད་རྟིང་རྩོད་གི་འགྲན་བསྡུར་ལ་ཀའི་ཁྱེད་འབྲས་བུ་ཟིག་མི་དམན་པ་ཟིག་ཐོབ་རྒྱུ་གི་སྨོན་འདུན་ཞུ་ནི་ཡིན། ཡ་ཡ། བཀའ་དྲིན་ཆེ། རེད། དེ་ཡིན་ན་ཁྱེད་མུ་མཐུད་དུ་སྒྲ་སྙན་བཟུང་བ་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་གི་གར་སྟེགས་ལ་ཀ་ལམ་མ་ལངས་རྒྱུ་ཤེས་གོ། ཡ་ཡ། ཡ། རེད། དེ་ན་གཞུག་ནས་འདིར་བཞུགས་ཀྱི་དཔྱད་འདེམས་པ་རྣམ་པས་འགྲན་ཞུགས་ཨང་རྟགས་14པ། གཟུགས་རིང་ང་ཅན། མྱིང་རིང་ང་ཅན། དཔལ་ཆུང་ཀུན་བཟང་སྙན་ལྡན་ལགས་ལ། འདི་ནས་རྒྱལ་ཕམ་གྱི་རྟིང་རྩོད་འགྲན་བསྡུར་གྱི་རྟིང་ཐག་གཅོད་རོགས། འདི་ཀུན་བཟང་ཡིན་ན། ང་རང་གི་ལྟ་ཚུལ་གཙོ་ནོ། དོ་སྟེགས་བུ་ཐོག་གི་ཁྱེད་ཉམས་འགྱུར་དེ་དོ་ཙིག་གེ་ཟིག་ཞན་གི། དེའི་ནང་གི་རང་ངོ་གི་ཉམས། ལུས་ཕུང་གི་ཉམས། དེ་ལ་ཁི་ཙིག་གེ་ཟིག་ཞན་གི། གཅིག་ཡིན་ན་དེ་ར། གཉིས་ལ་ཁི་ཁྱེད་བླངས་ནོ་གི་ཚིག་ཧོང་གི་དེ་ར་ཟིག་མི་དག་གི། ཁ་ཁིར་ཚི་ཅིག་ལག་ལོག་གི་འགྱོ་དང་གདོང་ལ་ལོག་ཡིན། དེས་ན། རེད་གྲོགས་པོ། དེ་རིང་གི་རྡུང་ལེན་འདི་ལྟ་བུ་ཡིན་ན། ད་སྤྱིར་གི་ང་རང་གི་སེམས་གི་ངོས་ཐད་ནས་བཤད་ན། རྡུང་ལེན་ཟེར་རྒྱུ་ཁིར་གི་ཁྱད་ཆོས་ཟེར་ན། ཙི་གེ་ཟིག་སྐད་ངག་ལྷུག་པོ་གི་སྒོ་ནས། རྙོག་འཛིང་མེད་ནི་སྒོ་ནས། དབྱངས་ཆ་ཧ་ཅང་སྙན་མོ། དེ་མོ་གི་ལམ་ནས་ཁིར་ཀ་ལྷན་སྐྱེས་གི་ཆུ་བཞུར་བ་ལྟར་དུ། དེ་འདྲའི་ཁིར་ཀ་སྙན་ཆ་ཡོད་ནི་ཟིག་རེད། དེ་གི་ཁྱོའི་རྡུང་ལེན་འདི་ལྟ་བུ་ཟིག་ན་དེའི་སྙན་ཆ་དེ་འཛོམས་གི། ཡིན་ན་ར། སྤྱིར་བཏང་གི་ཆི་ཟེར་དགོས་ནི་རེད་གོ། ཁྱོད་རང་གི་སྐད་ངག་དེ་ཙི་གེ་ཟིག་ཅིག་གླུ་གཞས་འདིའི་ནང་ནས་ཙི་གེ་ཟིག་ཅིག་མཐར་འཁྱོལ་མེད་ནི་འདྲ་འདྲ། ང་རང་གི་ངོས་ཐད་ཀྱི་དེ་མོ་གི་ཚོར་བ་ཟིག་ཙི་གེ་ཟིག་གི། དེའི་སྟབས་ཀྱི་ཐད་ཀར་རྒྱབ་སྐྱོར་གི་གློག་བཞིན་རྒྱུ། འདི་ཙི་གེ་ཟིག་ཅིག་ང་རང་ག་ཐེ་ཚོམ་འདྲ་ནི་ཙི་གེ་ཟིག་ཡོད་གི། དེའི་སྟབས་ཀྱི་དགོངས་དག་ཞུ། སྤྱིར་བཏང་གི་གླུ་བ་སུ་དང་སུ་ཡིན་ན། ངས་འདི་ནས་ཐད་ཀར་ང་ཆོ་དགེ་རྒན་སུ་དང་སུ་ཡིན་ན་ཐད་ཀར་མཐའ་གཅིག་ཏུ་ཁྱོད་གླུ་གཞས་འདི་འདི་ལྟ་བུ་ཟིག་རེད། འདི་ཡག་གི་འདི་མི་ཡག་གི་ཟེར་རྒྱུ་དབང་ཆ་དེ་རྩ་བ་ཉིད་ནས་ཡོད་ནི་མ་རེད། འོན་ཀྱང་དེ་རིང་འདི་འགྲན་བསྡུར་ཡིན་ནོ་སྟབས་ཀྱི་ཡང་སྒྲིག་ལམ་འདིའི་གོ་རིམ་འདི་ལྟ་བུ་ཟིག་མཚོན་ན། ཡང་འདི་འདྲའི་གི་ཁིར་གི་ཐག་གཅོད་སྟངས་གི་གོ་རིམ་འདི་བརྒྱུད་དགོས་ནོ་སྟབས་ཀྱི་ཡང་བསྐྱར་ཁྱོད་དགོངས་དག་ཞུས་ནི་ཡིན། རེད་གྲོགས་པོ། ད་ཁྱོའི་མྱིང་རང་ནར་ཚེ་བཀྲ་གི་ཡུར་ཟིག་ག་ཡིད་ལ་བཟུང་གོ་གོ་ག་རོ། དེ་རིང་གང་ལྟར་ཀྱང་གར་སྟེགས་དེ་ནས་ཁྱོའི་མྱིང་མ་ཆུག་ཐལ། རེད་རེད། དེ་ན་སྙན་ཤལ་དཔྱད་འདེམས་ཚོགས་པ་གི་གྲོགས་པོ་རྣམ་པ་གི་ཡང་རྒྱལ་ཕམ་གི་སྟེང་ཐག་གཅོད་རོགས། ཡ། རྟེན་འབྲེལ་ཞུ། མྱིང་རིང་ང་ཅན་གི་གླུ་བ། གཟུགས་རིང་ང་ཅན་གོ། ཡ། ཚང་མས་དགའ་བསུ་ན་ཆི་མོ་རེད། དེ་རིང་རྒྱལ་ཁ་ར་བླངས་བཏང་ཟིག། རྟེན་འབྲེལ་ཞུ། ད་མུ་མཐུད་དུ་ཧྲིལ་པོ་ཤོག་ཨ། ད་ཡག་པོ་རེད་དེ། ཡག་པོ། ད་ཡག་པོ་རེད་དེ། གྲོགས་པོ་རྣམ་པ། གཞུག་ནས་འགྲན་ཞུགས་ཨང་རྟགས་14བ་གླུ་བ་ཕུར་བ་རྒྱལ་གར་སྟེགས་སུ་གདན་འདྲེན་ཞུ། ཁོས་ལེན་བྱའི་གླུ་གཞས་ཀྱི་མྱིང་ང་མི་མེད་དབེན་རི་ཟེར། ཡ། གྲོགས་པོ་ཁྱོད་བདེ་མོ། བདེ་མོ་བདེ་མོ། འགོ་འཛིན་པ་བདེ་མོ། བདེ་མོ། ཁྱོད་འགྲན་ཁུལ་གང་ནས་ཡོང་ནི་ཡིན། ང་རྨ་ལྷོ་འགྲན་ཁུལ་གི་རེད། རེད་རེད་རེད། རྨ་ལྷོ་གང་གི་རེད། རྨ་ལྷོ་ཕ་ཡུལ་རྩེ་ཁོག། རེད་རེད་རེད། ང་ར་རྩེ་ཁོག་གི་རེད། དེ་ཡིན་ན་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་གི་ལ་ཀའི་རང་དང་ཕ་ཡུལ་གཅིག་པ་གི་འགྲན་ཞུགས་པ་ཟིག་ཐུག་ནོ་ཞེ་གི་དགའ་ནི་ཡིན། བཀའ་དྲིན་ཆེ། ཞོར་ནས་ཡིན་ན་ངས་ཁྱེད་ཐེངས་འདིའི་རྟིང་རྩོད་གི་ལ་ཀའི་གྲུབ་འབྲས་ཟིག་མི་དམན་པ་ཟིག་ལེན་རྒྱུ་གི་བཀྲ་ཤིས་སྨོན་འདུན་ཞུ་ནི་ཡིན་གོ། ཡ་ཡ་ཡ། བཀའ་དྲིན་ཆེ། ཡ་ཡ་ཡ། དེ་ཡིན་ན་ཁྱེད་མུ་མཐུད་དུ་སྒྲ་སྙན་བཟུང་བ་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་རྟིང་རྩོད་གི་གར་སྟེགས་ལ་ཀ་ལ་མ་ལངས་རྒྱུ་ཤིག། ཡ་ཡ་ཡ། ཡ། ཞིག་མར་སྡོང་བོ་ཡལ་གའི་སྟེང་ནས། གཡང་ལྡན་འདབ་ཆགས་ལ་བྱ་ཁུ་ལུ་ཡེ། ཁྱོད་དང་འུ་གཉིས་ངང་བ་མཐུན་ན་ཡེ། མི་མེད་དབེན་པའི་རི་ཤུལ་ལ་ཆས་འགྲོ་ཡེ། ཁྱོད་དང་འུ་གཉིས་ངང་བ་མཐུན་ན་ཡེ། མི་མེད་དབེན་པའི་རི་ཤུལ་ལ་ཆས་འགྲོ་ཡེ། མདངས་ལྡན་སྣ་ཚོགས་མེ་ཏོག་ཁྲོད་ན་ཡེ། འདབ་ལྡན་ཁྲ་ཆུང་བྱེ་མ་ལབ་ཙེ་ཡེ། ཁྱོད་དང་འུ་གཉིས་ངང་བ་མཐུན་ན་ཡེ། མི་མེད་དབེན་པའི་རི་ཤུལ་ལ་ཆས་འགྲོ་ཡེ། ཁྱོད་དང་འུ་གཉིས་ངང་བ་མཐུན་ན་ཡེ། ཡེ། མི་མེད་དབེན་པའི་རི་ཤི་ལ་ཆས་འགྲོ་ཡེ། ཡན་ལག་བརྒྱད་ལྡན་གཡུ་མཚོའི་ནང་ན་ཡེ། ཁྱེད་འདྲའི་ལྟོ་དཀར་གསེར་མིག་ཉ་ཆུང་ཡེ། ཁྱོད་དང་འུ་གཉིས་ནང་བ་མཐུན་ན་ཡེ། མི་མེད་དབེན་པའི་རི་ཤི་ལ་ཆས་འགྲོ་ཡེ། ཁྱོད་དང་འུ་གཉིས་ནང་བ་མཐུན་ན་ཡེ། མི་མེད་དབེན་པའི་རི་ཤི་ལ་ཆས་འགྲོ་ཡེ། མི་མེད་དབེན་པའི་རི་ཤི་ལ་ཆས་འགྲོ་ཡེ། ད་ལྟ་དཔྱད་འདེམས་པ་རྣམ་པས་གླུ་བ་ཕུར་བ་རྒྱལ་ལ་རྒྱལ་ཕམ་གྱི་སྟེང་ཐག་གཅོད་རོགས། ཨོ། གླུ་བ་ཕུར་བ་རྒྱལ། ངས་ཁྱོད་ཚིག་གི་ངོས་ནས་ཁྱོད་དང་བསྟུན་ནས་རྡུང་ལེན་པ་གཞན་དག་ལ་ཡང་དེ་བཞིན་ཡིན། བསམ་འཆར་ཆུང་ཆུང་ཟིག་བཤད། དཔེ་བཞག་ན་འདིའི་ཤོ་ལོ་ཀ་རེ་རེ་གི་ནང་ན་ཡོད་པའི་ཚིག་རྐང་གསུམ་པ། འདི་ན་སྣང་བ་ཅན་གོ་འདི་སྤྱིར་བཏང་གི་ན་བཟོ་ཅིག་རག་གླུ་གི་ནང་གི་ཚིག་ཐད་ཀར་གི་བེད་སྤྱོད་ཡོད་ནོ་སྣང་ཚུལ་འདི་རེད། ད་འདི་ཡིན་ན་ཁྱེད་དཔེ་ཟིག་བཞག་ན་དེ་རིང་ཁྱེད་ཁྱིམ་ཚང་གི་ནང་ན་ལེན་དགོས། རང་གི་ཤ་ཉེ་རིང་དང་མཉམ་པོ་ད་ལས་དེ་ནས་ལེན་དགོས་རྒྱུ་ན་སྟབས་མ་བདེ་ས་ཟིག་ཡོད་ནི་རེད། དེ་ཆི་ཟིག་རེད་ཟེར་ན། འུ་ཟོ་རིག་གནས་གི་ནང་ན་འཛེམ་བྱ་ཁ་ཤས་ཟིག་སོ་སོ་རིག་གནས་གི་ངོས་ནས་ད་དེ་མཛེས་པ་ཡིན། དེ་ཟེར་གོ་ནི་རེད། དེ་ཡང་ཅིག་ན་གཞོན་ཚོ་ར་ཚོ་ཡང་ཁོར་ཡུག་གཞན་པ་ནས་བལྟས་ཡོང་ན་ཡིན་གཅིག་མིན་གཅིག་ཁྱིམ་ནས་ལེན་དགོས་རྒྱུ་འདྲ་དེ་མོ་ཟིག་མ་རེད། གཞན་པ་ཁོར་ཡུག་གཞན་པ་བརྗེས་བཏང་ན་སྐྱོན་མེད་གི་ཟེར་གྱི། ད་འདི་མོ་རུ་བཤད་རྒྱུ་ཡོད་ནི་རེད། ཡོད་ནི་རེད་དྲ། སྤྱིར་བཏང་ངས་གསལ་འདེབས་ཟིག་ཡེད་ཀྱི་ཡོད་ནོ་རྡུང་ལེན་པ་ཡོངས་རྫོགས་པ་དེ་ཡིན། ཚིག་གི་སྐབས་སུ་དཔེར་ན་འདི་ལྟ་བུའི་ཅིག་རིག་གནས་ཀྱི་ནང་ནས་ཁོར་ཡུག་ངེས་ཅན་ཟིག་ནས་འཛེམ་བྱ་ཡོད་ནོ་ཅན་གོ་འདི་མ་འོངས་པ་ན་ཅིག་འཛེམ་བྱ་གི་རིགས་འདི་མཛེས་པ་བརྩི་རྒྱུ་དེ་ཤིན་ཏུ་གལ་ཆེན་པོ་རེད་བསམ་གི། དེ་རྐྱེན་གྱིས་དགོངས་དག། འདི་ད་ང་རང་གི་ལྟ་ཚུལ་གཙོ་ནོ་ཁྱོད་རང་གི་ཁྱེད་བླངས་ནོ་གི་སྐད་ལ་ཁྱོད་ཁྱད་ཆོས་ཡོད་གི། བླངས་ནོ་ཧྲ་གི། དེ་ན་ཡང་ཁྱེད་རང་གི་དེ་རིང་ཁྱེད་སྒྲ་སྙན་བཟུང་ནོ་གི་སྒྲ་གི་ཁྱེད་སྒྲ་དེ་ཐོ་ཐུག་ནོ་དེ་ར་ཟིག་མི་ཧྲ་གི། ཡང་ཙི་གེ་ཟིག་ཐོ་ཐུག་ནོ་ར། ཐོ་ཐུག་ནོ་སྐུད་པ་ཐོ་ཐུག་ནོ་ལ་གི་ཙི་གེ་ཟིག་ན་ཐོ་ཙི་གེ་ཟིག་གི། དེ་རེད་དྲ་ངས་ཁྱོད་རྒྱབ་སྐྱོར་ཡིན། རེད། ད་བཤད་ན་མ་ན་བ་མཇུག་འབྲས་ཆི་རིགས་ཐལ། འཚབ་གི་ཡོད་གི། གློག་ལྗང་ཁུ་གསུམ་ར་དམར་བོ་གསུམ་ཡོད་གི། ད་ཁྱོད་མུ་མཐུད་དུ་ཡིན་གྱི་ན་རྟིང་རྩོད་འགྲན་བསྡུར་ཞུགས་གི་བསྡད་བཏང་ཡེ། རྒྱལ་ཕམ་གི་ཁྱོད་འགྲན་བསྡུར་ཡེད་རྒྱུ་གི་གོ་སྐབས་ཡོད་ནི་ན་མེད་ནི་ན་དེ་རིང་གི་སྙན་ཞུ་དཔྱད་འདེམས་ཚོགས་པ་འདིའི་ནང་ན་ཁོ་ཆོ་ལག་ན་ཡོད་གི། ད་ཡ། ཉུང་ཉུང་བཤད་ན་ཁྱོད་རྒྱལ་རྟགས་རི་མོ་རྒྱལ་སྒང་ང་འཕེན་ནོ་ད་ཁོ་ཆོ་ལག་ན་ཡོད་གི། ཡ། ཨ་ཆི། ཁོ་ཚོ་གི་འདེམས་བྱང་ཅིག་ལྟ་གོ། རིག་ཐལ། དགའ་གི་ཡོད་གི། རེད་རེད་ད། རེད་རེད་རེད། དེ་རིང་བྱས་ན་དཔྱད་འདེམས་པ་གིས་ད་འདི་ནས་ཁྱོད་འདྲ་མཉམ་གི་འདི་མོ་སྐར་མ་བྱིན་དེ་དང་ཁྱོད་ད་རྒྱལ་ཕམ་གི་སྟེང་ཐག་གཅོད་ནོ་ཁྱོད་སྙན་ཞུ་དཔྱད་འདེམས་ཚོགས་པ་གི་ལག་བཞག་དེ་དང་ཁྱོད་བྱས་ན་དེ་རིང་གི་འགྲན་བསྡུར་ཁྲོད་འདི་ནས་རྒྱལ་སོང་ཟིག། དེ་ན་དེ་རིང་གོང་ནས་བཤད་གོ་ནོ་རྒན་སྨན་བླ་གིས་བཤད་ནོ་ཡིན་ན་དགེ་རྒན་ཆོས་གྲགས་ཐར་གིས་བཤད་ནོ་གི་འདི་མོ་གི་སྐྱོན་ཆ་ལ་སོགས་པ་འདི་ཡིན་གྱི་ན་མུ་མཐུད་དུ་ཁྱོད་རང་གིས་མར་ར་སོང་བ་དེ་དང་ཡོ་བསྲང་ཡེད་རྒྱུ་འདི་ལ་ཁ་བཅོས་བསྒྱུར་ཡེད་རྒྱུ་འདི་གཙོ་བོ་རེད་ལ། ཡ། རྟེན་འབྲེལ་ཞུ། མུ་མཐུད་དུ་རྟིང་རྩོད་འགྲན་བསྡུར་ལ་གྲ་སྒྲིག་བྱེད་པར་ཕེབས་རོགས། དེ་གི་ད་སྤྱིར་གི་རང་གི་མཚོན་གྱི་ན་ཅིག་ཆེད་ལས་འདི་འདྲ་སྒྲ་སྙན་འདྲ་འདི་རང་དགའ་རྒྱུ་དགའ་ནོ་མིན་ནི་ཆེད་ལས་འདི་འདྲ་ཡིན་ནི་མ་རེད་མོ། ད་ཅིག་རླངས་འཁོར་དྲ་ཐམ་དུ་ལས་བསྡད་ནི་དེ་གི་ར་ད་སང་འདི་ཐུག་གི་ཐོན་བཏང་དེ་ར་ངོ་མ་རང་གི་སེམས་ན་དགའ་ཡོད་རེད་ལ། དེ་མིན་ནི་སྤྱིར་གི་འདང་ཞིག་གི་བསྐྱར་འགྲན་ནང་ནས་མར་ར་ཧོན་རྒྱུ་གི་རང་གི་སེམས་ན་དེ་མིན་ནི་མེད་དྲ། ད་སང་ཡག་རྟིང་རྩོད་གི་ནང་ནས་ཡང་ཡར་ར་འཇུག་ཐུབ་སོང་ད་ཞིག་གི་དགའ་ཡོད་ནི་རེད། གཞུག་ནས་འགྲན་ཞུགས་ཨང་རྟགས་15བ་སྐལ་བཟང་རྣམ་གྲོལ་གར་སྟེགས་སུ་ཕེབས་རོགས། ཁོའི་ལེན་བྱའི་གླུ་གཞས་གི་མིང་ལ་བཀྲ་ཤིས་སྒྲ་སྙན་རྒྱལ་པོ་ཟེར། ད་ཤུགས་རྒྱོབ་ཤོག་ཨ། སེམས་ཁམས་སྙོམས་སྒྲིག་ཡ་ལེ། སེམས་ལྷོད་ལྷོད་ཁྱེད་ར་འགྲིག་ད་གི་ཡ། ཁྱོད་འགྲན་ཁུལ་གང་ནས་ཡོང་ནི་ཡིན། ང་འགྲན་ཁུལ་སི་ཁྲོན་འགྲན་ཁུལ་ཡིན། རེད་རེད་རེད། ས་ཐག་ཙིག་གེ་རིང་ག། ས་ཐག་ཅུང་ཙམ་རིང་གི། རེད་རེད་རེད། སྐྱོན་མེད་གི། ཁྱོད་རྟིང་རྩོད་གི་ལ་ཀ་འགྲན་བསྡུར་ཞུགས་ཐུབ་སོང་ན་ཁྱོད་ས་ཐག་རིང་ནས་ཡོང་ནོ་ཡང་ད་ཞེ་གི་རང་རེ་སྤྲོ་གི། དེ་གི་ངས་ཁྱོད་རྟེན་འབྲེལ་ཞུ་ནི་ཡིན། བཀའ་དྲིན་ཆེ། ད་ཡིན་ན་ད་ཁྱེད་ད་ཐེངས་གི་རྟིང་རྩོད་ལ་གྲ་སྒྲིག་ཡང་ཞེ་གི་མི་ཆུང་བ་ཟིག་ཡོད་ཀྱི་རེད། སྒྲ་སྙན་བཟུང་བ་མུ་མཐུད་དུ་མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་སྐབས་དྲུག་པ་གི་གར་སྟེགས་ལ་ཀ་ལ་མ་ལངས་རྒྱུ་ཤེས་གོ། ཨོ་ཡ། བཀའ་དྲིན་ཆེ། ཡ་ཡ་ཡ། ཡ། འདིར་བཞུགས་ཀྱི་དཔྱད་འདེམས་པ་རྣམ་པ། དེ་ན་གཞུག་ནས་རྣམ་པ་ཚོ་གི་འགྲན་ཞུགས་ཨང་རྟགས་15བ་གླུ་བ་སྐལ་བཟང་རྣམ་གྲོལ་འདི་ལ་རྒྱལ་ཕམ་གི་རྟིང་ཐག་གཅོད་རོགས། ཁྱོད་རང་གིས་ད་བདམས་ནོ་གི་སྟེང་ནས་ཁྱོད་ཧ་ཅང་འཚམ་ཤེས་མ་རེད། ཡིན་ན་ཡང་ཁྱོད་བླངས་ནོ་སོ་སོའི་ཁྱད་ཆོས་ཟེར་དགོས་ནི་རེད། དེ་ཡོད་གི། དེ་ཁྱེད་ངས་ཁྱོད་རྒྱབ་སྐྱོར་ཡིན་ནི། རེད། གླུ་བ་སྐལ་བཟང་རྣམ་གྲོལ། ད་གི་སྒྲ་སྙན་བཀྲ་ཤིས་རྒྱལ་པོ་ཟེར་དགོས་ནོ་གི་རྡུང་ལེན་འདི་མཚོན་གྱིན་ན། མདོ་ཁམས་ཡུལ་གྱི་སྒྲ་སྙན་རྡུང་ལེན་འགྲན་བསྡུར་འདིའི་བརྗོད་དོན་གི་ད་གླུ་གཞས་ལྟ་བུ་རེད། དེས་ན་དེ་རིང་ཁྱེད་སྒྲ་སྙན་རྡུང་ལེན་འདི་བླངས་ནོ་རང་གི་སྐད་ངག་གི་ཅུང་ཟད་ཆུང་གི་མེད་ནི། ཡང་ན་རང་ཉིད་ཀྱི་དེ་ལ་ཁ་ལོ་བསྒྱུར་ཐུབ་གི་མེད་ནི། དེ་མོ་གི་སྣང་ཚུལ་སྟེར་གི། དགོངས་དག། གཞུག་ནས་སྙན་ཞུ་དཔྱད་འདེམས་ཚོགས་པ་གི་གྲོགས་པོ་རྣམ་པ་གིས་ཡང་རྒྱལ་ཕམ་གི་རྟིང་ཐག་གཅོད་རོགས། ཡ། བཀའ་དྲིན་ཆེ། གླུ་བ་སྐལ་བཟང་རྣམ་གྲོལ། རྟེན་འབྲེལ་ཞུ། རྟེན་འབྲེལ་ཞུ། ཡ། བཀྲ་ཤིས་བདེ་ལེགས་ཞུ། ཡ། བཀའ་དྲིན་ཆེ། ཨོ་ཡ། རྟེན་འབྲེལ་ཞུ། ཡ། ཡོ་ཤོག།